བདེ་ལེགས་སུ་གྱུར་ཅིག། ཕུན་ཚོགས་མཁྱེན་བརྩེ་ནུས་གསུམ་ཡོངས་གང་མཚན་དཔེ་བརྒྱུད་ལྡན་པ། ཡན་ལག་དྲུག་ཅུའི་གསུང་གིས་འགྲོ་བའི་མུན་སེལ་སྣང་བྱེད་མཆོག། མཛད་བཟང་རྒྱུན་མི་འཆད་པའི་འཕྲིན་ལས་འོད་སྟོང་འཕྲོ་བ་ཅན། སྤྱན་རས་གཟིགས་དངོས་བསྟན་འཛིན་རྒྱ་མཚོར་གུས་ཕྱག་འཚལ། ཚད་མེད་ཐུགས་རྗེའི་བརྒྱུད་པའི་འོད་དཀར་གྱིས། གངས་ཅན་འགྲོ་བློའི་གདུང་བ་ཀུན་སེལ་ཞིང་། ཐུབ་བསྟན་སྣང་བ་ཡོངས་སུ་རྒྱས་བྱེད་པའི། ཞི་བདེའི་དེད་དཔོན་བསྟན་འཛིན་རྒྱ་མཚོར་འདུད། མཆོད་པར་བརྗོད་པས་མདུན་བསུས་ཏེ། བོད་རྒྱལ་ལོ་2849། བོད་ཟླ་4པའི་ཚེས་5། ཕྱི་ལོ་2022། བོད་ཟླ་6པའི་ཚེས་4། རེས་གཟའ་སྤེན་པའི་ཉིན། ལྷར་བཅས་བཀྲ་ཤིས་གཙུག་རྒྱན། འཛམ་གླིང་ཞི་བདེའི་དེད་དཔོན། གོང་ས་སྐྱབས་མགོན་རྒྱལ་དབང་སྐུ་ཕྲེང་14པ་ཆེན་པོ། དོན་གྱི་སླད་དུ་མཚན་ནས་སྨོས་ན། རྗེ་བཙུན་འཇམ་དཔལ་ངག་དབང་བློ་བཟང་ཡེ་ཤེས་བསྟན་འཛིན་རྒྱ་མཚོ་སྲིད་གསུམ་དབང་བསྒྱུར་མཚུངས་པ་མེད་པའི་སྡེ་དཔལ་བཟང་པོ་མཆོག། བོད་ལུགས་ལྟར་དགུང་གྲངས་88བཞེས་པའི་སྐུའི་འཁྲུངས་ལྷ་དབྱར་གསོལ་ཆེན་མོ། སྐབས་བཞི་པའི་རིག་རྩལ་འཁྲབ་སྟོན་ཆེན་མོའི་དུས་བཟང་ཁྱད་པར་ཅན་གྱི་ཉིན་འདིར། ཆེད་ཕེབས་གནང་བའི་སྐུ་མགྲོན་གཙོ་བོ། སྦེལ་ཇམ་ས་གནས་དཔལ་ལྡན་རང་གཞུང་སྐུ་ངོ་དོན་གཅོད་རིག་འཛིན་ཆོས་སྒྲོན་མཆོག་དང་། སྦེལ་ཇམ་བོད་རིགས་ཚོགས་པའི་ཚོགས་གཙོ་དཔལ་ལྡན་ལགས་དང་། དེ་ག་ནང་བཞིན་གྱི་ཚོགས་པ་ཁག་གི་སྐུ་མགྲོན་རྣམ་པ་དང་། མདོ་སྨད་མི་མང་དང་བོད་རིགས་སྤུན་ཟླ་མཉམ་ཞུགས་གནང་མཁན་ཡོངས་ལ། སྦེལ་ཇམ་མདོ་སྨད་ས་གནས་རྒྱུན་ལས་ཀྱི་ཚབ་བྱས་ཏེ་ཁྱེད་རྣམ་པ་མཛད་སྒོར་འདིར་ཕེབས་པར་དགའ་བསུ་དང་བཀྲ་ཤིས་བདེ་ལེགས་ཞུ། མཛད་རིམ་དང་པོ། སྐུ་མགྲོན་རྣམ་པ་དང་སྦེལ་ཇམ་མདོ་སྨད་ས་གནས་རྒྱུན་ལས་ཀྱིས་གོང་ས་ཡིད་བཞིན་ནོར་བུའི་སྐུ་པར་མཐོང་གྲོལ་ཆེན་མོ་གདན་འདྲེན་ཞུ་རྒྱུ། ཨ་ནི་སྐུ་མགྲོན་རྣམ་པ་དང་དགེ་བཤེས་རྣམ་པ་ཚང་མ་ལ་ཐུགས་རྗེ་ཆེ་ཞུ་བ་དང་ཆབས་ཅིག་ཏུ། དེ་ནས་མཛད་རིམ་དང་པོ་དང་མཛད་རིམ་གཉིས་པ་དེ་གྲུབ་ཟིན་པ་ཡིན། མཛད་རིམ་གསུམ་པ། བོད་མི་རིགས་ཀྱི་སོན་རྩ་སློབ་ཕྲུག་གཙོ་བོར་གྱུར་པའི་མི་མང་ལྷན་རྒྱས་སྐུ་བཞེངས་ཐོག་བོད་རྒྱལ་ཁབ་ཆེན་མོའི་རྒྱལ་གླུ་ལེན་རྒྱུ། རྣམ་པ་ལྷན་རྒྱས་ཐུགས་རྗེ་ཆེ། མཛད་རིམ་བཞི་པ། བོད་གཞིས་བྱེས་གཉིས་ནས་རྒྱལ་གཅེས་དཔའ་བོ་དཔའ་མོ་རྣམས་ལ་གདུང་སེམས་མཉམ་སྐྱེད་དུས་ཡུན་སྐར་མ་1གི་རིང་ལ་ངག་བཅད་གནང་རྒྱུ་འགོ་འཛུགས་ཞུ་ཡ་ཡིན། རྣམ་པ་ལྷན་རྒྱས་ཐུགས་རྗེ་ཆེ། བཞུགས་གདན་འཇགས་རོགས་གནང་། མཛད་རིམ་ལྔ་པ། སྦེལ་ཇམ་མདོ་སྨད་ས་གནས་རྒྱུན་ལས་ཀྱི་ཚོགས་གཙོ་རྩ་བའི་སྐལ་བཟང་ལགས་ཀྱིས་གསུང་བཤད་གནང་རྒྱུ། རང་ཅག་བོད་མི་ཡོངས་ཀྱི་བླ་ན་མེད་པའི་དབུ་ཁྲིད་དང་ས་སྟེང་རྒྱལ་བསྟན་ཡོངས་རྫོགས་ཀྱི་མངའ་བདག་འཛམ་གླིང་ཞི་བདེའི་དེད་དཔོན། གོང་ས་སྐྱབས་མགོན་རྒྱལ་བའི་དབང་པོ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་ལ་གུས་ཕྱག་སྔོན་དུ་བཏང་བའི་སྒོ་ནས། དེ་རིང་འདི་གར་ཕེབས་པའི་སྐྱབས་གནས་དགེ་འདུན་གྱི་སྡེ་དང་། དེ་བཞིན་གྱི་རང་གཞུང་སྐུ་ཚབ་དོན་གཅོད་སྐུ་ངོ་རིག་འཛིན་ཆོས་སྒྲོན་ལགས། དོན་གཅོད་ལས་བྱེད་རྣམ་པ། བོད་རིགས་ཚོགས་པའི་ཚོགས་གཙོ་གིས་དབུས་པའི་ཚོགས་པ་ཁག་གི་རྒྱུན་ལས་ཚོགས་གཙོ་དང་སྐུ་ཚབ་རྣམ་པ། དེ་བཞིན་འདི་གར་ཕེབས་པའི་མི་མང་ལྷན་རྒྱས་ཚང་མ་ལོ་ལ་ཡ། ཨ་ནི་གཅིག་འཚམས་འདྲི་དང་བཀྲ་ཤིས་བདེ་ལེགས་ཞུ་གི་ཡིན། ཨ་ནི་ང་ཚོ་གི་རྒྱལ་དབང་སྐུ་ཕྲེང་14པ་ཆེན་པོ་གི་སྐུའི་འཁྲུངས་ལྷ་དབྱར་གསོལ་ཆེན་མོ་སྐབས་བཞི་པ་འདུག་བྱས་ནས་ད་ལོ་གི་དེ་འགོ་འཛུགས་ཞུ་གི་ཡོད་རེད། དེ་དང་འབྲེལ་ནས་ངས་འདི་བ་ཚོགས་པ་གི་ཨ་ནི་གཅིག་ག་རེ་ཟེར་དགོས་རེད། སྒྲིག་གཞི་དང་ཨ་ནི་ཚོགས་པ་བཙུགས་དགོས་པའི་དམིགས་ཡུལ་སྐོར་ལ་ཡ་ཨ་ནི་རོབ་ཙམ་ཅིག་ཞུ་གི་ཡིན། ད་ང་ཆུ་ཚོད་མང་པོ་མི་འདུག་དེ་བྱས་ཏེ་ངས་རོབ་ཙམ་ཅིག་ཞུ་གི་ཡིན། ཚོགས་པ་ཁོ་རང་གི་དང་པོ་ཁོ་རང་གི་འཛུགས་དགོས་ཡ་གི་དམིགས་ཡུལ་དེ་ག་རེ་རེད་ཟེར་ན། གོང་ས་སྐྱབས་མགོན་རྒྱལ་བའི་དབང་པོ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གིས་དབུ་ཁྲིད་པའི་བཙན་བྱོལ་བོད་མིའི་སྒྲིག་འཛུགས་ལ་ཨ་ནི་དབུ་འཕང་བསྟོད་ཞུ་ཡ་དེ་ང་ཚོ་གི་དམིགས་ཡུལ་དང་པོ་དེ་རེད། ཨ་ནི་དམིགས་ཡུལ་གཉིས་པ་དེ། འདི་ཡག་ག་འདུག་འདི་ཡག་ག་འདུག་ལགས་སོ། ལགས་སོ། དེ་ནི་དམིགས་ཡུལ་གཉིས་པ་དེ། ང་ཚོའི་ས་གནས་ཀྱི་ལ་ཨ་ནི་གནས་བཞུགས་བོད་རིགས་ཡོངས་རྫོགས་ལོ་ཨ་ནི་མཐུན་ལམ་རྡོག་རྩ་གཅིག་སྒྲིལ་ཡོང་ཡ་དང་། ཨ་ནི་ང་ཚོ་གི་ས་གནས་ལ་ཡོད་པའི་གི་ཨ་ནི་མདོ་སྨད་མི་མང་གི་ཅིག་དཀའ་སྡུག་ཕྲན་བུ་དེ་འདྲས་ང་ཚོ་སེལ་ཐུབ་ཡ་གང་ཡོད་པ་དེ་གས་དེ་ཨ་ནི་སེལ་ཡ་གི་ཐོག་ལ་འབད་བརྩོན་ཞུ་ཡ་དེ་གས་དེ་ད་ང་ཚོའི་དམིགས་ཡུལ་དེ་རེད། ལྷག་པར་དུ་དེ་རིང་གི་སྐལ་བ་འདི་འདྲས་ཅིག་ལ་ད་ང་ཚོ་ག་རེ་ཟེར་དགོས་རེད། རྒྱུན་ལས་ཀྱི་ངོས་ནས། རྒྱལ་དབང་སྐུ་ཕྲེང་14པ་ཆེན་པོ་མཆོག་གི་སྐུའི་འཁྲུངས་ལྷ་དབྱར་གསོལ་བཏང་ཡ་རག་པ་དང་། ཨ་ནི་ང་ཚོ་ལ་ཡིན་པས་ནས་དེའི་གི་དེ་འདྲའི་གོ་སྒྲིག་ཞུ་ཡ་གི་གོ་སྐབས་རག་པ། ད་ག་ནང་བཞིན་གྱི་འདིར་ཕེབས་བསྡད་པའི་མི་མང་ལྷན་རྒྱས་ཚང་མ་ལོ། འདི་འདྲའི་གི་ཨ་ནི་ཅིག་སྐལ་བ་བཟང་པོ་དུས་དྲན་འདི་འདྲའི་ལ་ཡ་ཨ་ནི་མཉམ་ཞུགས་བྱེད་ཡ་གི་གོ་སྐབས་འདི་འདྲའི་མཚོན་པའི་གི་ད་ང་ཚོས་ལས་འགུལ་འདི་འདྲའི་སྤེལ་ཡ་གི་ཐོག་ལ་ཨ་ནི་ང་ཚོ་འདིའི་ཚོགས་པ་འདི་བཙུགས་བཞག་པ་རེད། ད་ག་ནང་བཞིན་གྱི་ཚོགས་པ་འདི་བཙུགས་བྱས་ནས་ཚོགས་པ་ཁོ་རང་གི་ཨ་ནི་སྔོན་མ་གི་དམིགས་ཡུལ་གང་བཞག་པ་དང་། ཨ་ནི་སྒྲིག་གཞིའི་ནང་ལོགས་ལ་ཡ་ཨ་ནི་ལས་དོན་བྱེད་ཕྱོགས་དང་མཚུངས་པའི་གི་གང་ཡོད་པ་དེ་གས་དེ། ད་ལྟ་བར་དུ་ང་ཚོའི་ངོས་ནས་རང་ནུས་ཅི་ཡོད་ཀྱིས་ཨ་ནི་ཧུར་ཐག་པ་ཐག་བྱས་ནས་དེའི་སྐོར་ལ་ཡ་ད་དེ་རང་སྒྲུབ་ཡ་གི་ཐོག་ལ་ཡ་འབད་བརྩོན་ཞུ་གི་ཡོད་རེད། འབད་བརྩོན་ཞུ་གི་ཡོད་རེད་དེ། ང་ཚོ་གིས་ལས་ཀ་བྱས་བཞག་པ་དེ་གས་དེ་ཨ་ནི་འགྲུབ་དང་མ་འགྲུབ་དང་འགྲིག་དང་མ་འགྲིག་གི་ཐོག་ནས་ད་11%འགྲིག་ཡོད་ཀྱི་རེད། 90%ཐམ་པ་འགྲིག་ཡོད་ཀྱི་མ་རེད། འགྲུབ་ཡོད་ཀྱི་མ་རེད། ཡིན་ན་ཡང་འབད་བརྩོན་ཞུ་གི་ཡོད་རེད། ང་ཚོ་རྒྱུན་ལས་རྣམ་པ་11ཡོད་རེད། ཨ་ནི་རྒྱུན་ལས་ཚང་མའི་ངོས་ནས་ཧུར་ཐག་པ་ཐག་ཞུ་གི་ཡོད། ད་ག་ནང་བཞིན་གྱི་མཐུན་ལམ་གྱི་ཐོག་ནས་ཡིན་པས་ན་རྒྱུན་ལས་རྣམ་པ་11གི་ངོས་ནས་ཧུར་ཐག་པ་ཐག་ཞུ་གི་ཡོད། གང་ཐུབ་པ་དེ། ད་ག་ནང་བཞིན་གྱི་དེ་རིང་ང་ཚོ་འདི་ལ་ངས་གསལ་བོ་བྱས་ནས་མི་མང་ལྷན་རྒྱས་ལ་རེ་བ་གཅིག་ག་རེ་ཞུ་གི་ཡོད་ཟེར་ན། ང་ཚོ་འདི་ལ་འཛོམས་དགོས་ཡ་གི་དོན་དག་ཁོ་རང་རྒྱལ་དབང་སྐུ་ཕྲེང་14པ་ཆེན་པོ་མཆོག་གི་སྐུའི་འཁྲུངས་ལྷ་དབྱར་གསོལ་ཆེན་མོ་རེད། སྐུའི་འཁྲུངས་ལྷ་དབྱར་གསོལ་ཆེན་པོ་ལབ་པ་ཙམ་གྱིས་ཨ་ནི་དེ་རིང་འདི་ལ་ཡ་ སྐྱིད་པོ་ག་རེ་བཏང་ན་ང་ཚོ་དགག་བྱ་གང་ཡང་མེད། དངོས་གནས་དྲང་གནས་གང་སྐྱིད་སྐྱིད་གང་དགའ་དགའ་གནང་རོགས་བྱེད། ང་ཚོ་ངོས་ནས་རྦད་དེ་ཁོ་རང་རང་ནུས་གང་ཡོད་ཀྱིས་ཞབས་ཕྱི་ཞུ་གི་རེད། རེད་དེ། ཡང་དམ་ཁྲོན་དུ་བ་སྐྱིད་པོ་བཏང་པ་ཡིན་ཟེར་ནས་ཅིག་ཆང་རང་འདྲ་བོ་དེ་ཟི་ཁ་ལ་འགྲོ་བ་དང་། ཡང་ཅིག་ལམ་སང་གླང་དེ་ཡ་ད་རྒྱག་འདྲེ་རྒྱག་ཡ་ད་མ་རབས་ཀྱི་བྱ་སྤྱོད་དེ་འདྲའི་གི་རིགས་དེ་གས་དེ། སྐུའི་འཕྲེང་ལ་དབྱར་གསོལ་ཆེན་པོ་ཡིན་པ་སོ་སོ་གི་ཧ་གོ་བའི་ཐོག་ནས་དེ་སྤང་དགོས་ཀྱི་ཡོད་རེད། ང་ཚོ་ཉི་མ་གཅིག་ཡིན་པའི་ནས་ད་ཁོང་གི་བཀའ་སློབ་དེ་གས་དེ་སེམས་ལ་ཉར་དགོས་ཀྱི་ཡོད་རེད། ང་ཚོ་སྐུའི་འཕྲེང་ལ་དབྱར་གསོལ་ཆེན་མོ་བཏང་གི་ཡོད་རེད། དེ་རིང་གི་ང་ཚོ་དོན་དག་ག་འདྲ་རེ་བྱུང་བའི་ནས་ད་དངོས་གནས་དྲང་གནས་སྐྱབས་མགོན་རྒྱལ་བའི་དབང་པོ་འཕྲེང་ལ་དབྱར་གསོལ་གསོལ་གི་ཡོད་པ་ཡིན་ཙང་། ད་ག་རང་གི་ཐོག་ལ་ཡང་དགོངས་པ་བཞེས་རོགས་བྱེད། དེ་ངས་ད་ལྟ་ང་ཚོ་ད་དེ་རིང་གི་ད་ལྟ་ཁ་ས་སྤྲོ་སྐྱིད་དང་འབྲེལ་ནས་ངས་དེ་རེ་སྐུལ་ཞུ་གི་ཡོད། དེ་གཉིས་པ་དེ་ད་ལྟ་མདོ་སྨད་དབུས་ཀྱི། མདོ་སྨད་དབུས་སྤྱི་ཁྱབ་རྒྱུན་ལས་ཁང་དང་ཨ་ནི་ས་གནས་ཀྱི་བར་གྱི་ད་ཅིག་གི་ཁ་སོགས་རེད། འབྲེལ་ལམ་ཟེར་ན་ཡང་རེད། ང་ཚོ་ངོས་ནས་ལས་འགུལ་བྱེད་ཕྱོགས་འདྲ་བོ་དེ་ག་འདྲས་ཟེར་རེད་ཅེས་པས་ན། དབུས་ཀྱི་ཆབ་སྲིད་ཀྱི་ཐོག་ནས་རེད། ཅིག་བཀའ་སློབ་ལམ་སྟོན་ག་འདྲས་རེ་ཅིག་གནང་པ་ཡིན་ན་ཡང་ད་ག་རང་དེ་དེ་བཞིན་ནོ་བྱས་ནས་དང་ལེན་ཞུ་གི་ཡོད། དེ་ཡང་རྣམ་པ་ཚང་མ་ལོ་ངས་ད་རེས་དེ་འདྲ་མི་མང་པོ་ཕེབས་བསྡད་ཡོད་ཙང་ད་ག་རང་གི་ཐོག་ལ་ཡང་ངས་གསལ་པོ་བྱས་ནས་ཞུ་གི་ཡོད། ད་ག་ནང་བཞིན་གྱི་འདི་བ་ནས་ཅིག་དོན་དག་ཆེ་ལ་ཆུང་གསུམ་ག་འདྲས་རེ་བོ་ཅིག་ཡོད་པས་ནས་ཕར་དབུས་ལ་ཡང་སྙན་སེང་ཞུ་གི་ཡོད། ལྷག་པར་དུ་ཡང་ཅིག་ཆབ་སྲིད་ཀྱི་ལས་འགུལ་དེ་འདྲའི་ཅིག་བྱེད་དགོས་ཀྱི་ཡོད་ན་ལམ་སང་དབུས་ལ་ཡང་སྙན་སེང་ཞུ་གི་ཡོད། འདི་འགྲིག་གི་རེད་འགྲིག་གི་མ་རེད་འདི་ག་འདྲས་རེད་ཅེས་ནས་སྙན་སེང་ཞུ་གི་ཡོད། ད་ག་ནང་བཞིན་གྱི་དབུས་ཀྱི་ཅིག་དཔལ་འབྱོར་འདུ་རིམ་དང་མཚུངས་པའི་ད་ལོ་གི་དཔེ་འཇོག་རྒྱུ་ན་ང་ཚོ་ད་ལོ་གི་ད་ལྟ་རྒྱན་ཤོག་དེ་ཚོ་ཡིན་པས་ནས་དབུས་ཀྱི་ང་ཚོའི་ས་གནས་ལ་ཕལ་ཆེར་ད་ཅིག་ས་གནས་ཡོངས་རྫོགས་ཀྱི་ནང་ལོགས་ནས་སྦེལ་ཇམ་ལ་མང་ཤོས་ཅིག་བཏང་ཤག་ས་གནས་དེའི་རྒྱན་ཤོག་བཙོང་ཡ་དེ་རྒྱན་ཤོག་500ཐམ་པ་བཏང་ཤག་དེ་གས་དེ་ཅིག་རྒྱན་ཤོག་500ཚང་མ་ལོ་ད་ལྟ་ལུའུ་ཝིན་གྱི་སུའུ་པུ་དང་དེའི་ཨན་ཀྲུའུ་པན་གྱི་ད་ལྟ་དེའི་ཁར་ས་ར་རྒྱ་ཕུན་ཚོགས་ཁོ་རང་གཉིས་ཀྱིས་རྦད་དེ་ཤུགས་གཙོ་བོ་རྒྱབ་བྱས་ནས་ད་རྒྱུ་མི་ཚང་མ་གི་ངོས་ནས། རྒྱན་ཤོག་500ཚང་མ་རྦད་དེ་བཙོང་ཚར་བ་བྱས། དེའི་དངུལ་ཚང་མ་ཕ་གིར་འབྱོར། དེ་གི་ད་དེ་རིང་དེ་ད་ག་རང་དེ་གི་རྩིས་ཁྲ་ཡོད་རེད་ལ། ད་ག་རང་བྱས་ནས་ང་ཚོ་གཅིག་ཕ་གིའི་དབུས་ཀྱི་བཀའ་གསུང་གང་ཡོད་པ་དེ་དང་ལེན་ཞུ་གི་ཡོད་བྱས་ནས་རྣམ་པ་ཚང་མ་ལོ་དེ་སྙན་སེང་ཞུ་སྙིང་འདོད་བྱུང་། ད་དེ་ནས་ངས་ཡང་དེ་གལ་ཆེན་པོ་བྱས་ནས་ཞུ་ཡ་ཅིག་ད་ང་དེ་དོན་ཚན་ཁ་ཤས་ཤིག་ཞུ་ཡ་ཡོད། དགོངས་འགལ་མེད་པ་བྱས། གལ་ཆེན་པོ་བྱས་ནས་ཞུ་ཡ་གཅིག་དེ་ངས་ད་ལྟ་མི་མང་ལ་ག་རེ་གསལ་བཤད་བྱེད་ཀྱི་ཡོད་ཟེར་བས་ན། ང་ཚོའི་འཕྲང་ལ་དབྱར་གསོལ་ཆེན་མོའི་སྐབས་ལ་ཡ། ཨ་ནི་ས་གནས་ཁག་བཞི་ནས། ཨ་ནི་གཙོ་བོ་ང་ཚོ་དམིགས་ཡུལ་འདྲ་བོ་དེ་ད་ཕྲུ་གུ་མང་པོ་ལ་ཡ་ཨ་ནི་གཅིག་ང་ཚོ་རིག་གཞུང་ཁྱབ་སྤེལ་དང་འབྲེལ་ནས་ཨ་ནི་གཞས་སྣ་འཁྲབ་སྟོན་དེ་འདྲའི་གོ་སྒྲིག་བྱེད་ཡ་དེ་ད་སྦར་སིལ་ལ་ས་གནས་གཅིག་ཨན་ཊ་ཝར་པན་གྱི་ས་གནས་གཉིས། ད་ལྟ་གྷན་ཊ་བྷུ་ཇ་ཨོ་སི་ཊན་དེ་ག་དེ་ས་གནས་གཅིག་ཨ་ནི་ལུ་ཝིན་ས་གནས་གཅིག་ང་ཚོ་འདུག་བྱས་ནས་ས་གནས་བཞི་ལ་ཡ་བགོ་བཤའ་བཏང་བྱས་ནས་ཨ་ནི་ས་གནས་བཞི་ཆ་ལོ་ལ་ཡ། ཨ་ནི་སྤྱི་ཟླ་5པ་གང་ཙམ་འདྲ་བོ་ཅིག་ལ་དེའི་ཕྲུ་གུ་དེ་ཚོ་ལ་སྦྱོང་བརྡར་སྤྲད། ཨ་ནི་དེ་རིང་འདི་ད་དེ་རིང་གི་དུས་ཆེན་ཁྱད་པར་ཅན་འདི་སྲུང་བརྩི་ཞུ་ཡ་ལ་ཡ། ཨ་ནི་ས་གནས་ཁག་བཞི་ནས་འདུག་བྱས་ནས་གྲ་སྒྲིག་བྱེད་ཀྱི་ཡོད་རེད། ང་ཚོ་ས་གནས་བགོ་བཤའ་རྒྱག་དགོས་ཡ་ད། ཨ་ནི་ས་གནས་བགོ་བཤའ་རྒྱག་པའི་ཐོག་ནས་ཨ་ནི་ཕྲུ་གུ་ལ་ཡ་གཙོ་བཟུང་བྱས་བྱས་ནས་ཨ་ནི་ག་རེ་ཟེར་དགོས་རེད། རིག་གཞུང་འཁྲབ་སྟོན་གྱི་ལས་རིམ་འདི་གས་བཟོ་ཡ་གི་དམིགས་ཡུལ་ལྟེ་བ་དེ་ག་རེ་བྱས་པས་ན། ང་ཚོ་ལོ་རྟག་པ་རེ་ཅིག་ད་ལོ་གང་ཙམ་ལ་ཡ་དེ་འདྲའི་གི་རིག་གཞུང་ཁྱབ་སྤེལ་བྱེད་ཡ་གི་མཚོན་པའི་དེ་འདྲའི་གི་ལས་འགུལ་དངོས་གནས་དྲང་གནས་འགྲོ་ཐུབ་ཡ་ཡོད་མ་རེད། དེ་འགྲོ་ཡ་ལ་ཡ་དངོས་གནས་དྲང་གནས་འགྲོ་སོང་ཆེན་པོ་རེད། འགྲོ་ཐུབ་ཀྱི་ཡོད་མ་རེད་དེ། ལོ་གཅིག་ལ་ཟླ་བ་གཅིག་སྤྱི་ཟླ་5པ་སོགས་འགྲོ་དེ་འདྲའི་གཅིག་ལ་ཨ་ནི་གཅིག་ག་རེ་ཟེར་དགོས་རེད། ང་ཚོ་ལས་འགུལ་དེ་སྤེལ། ལས་འགུལ་དེ་སྤེལ་བ་ནང་བཞིན་གྱི་ལས་འགུལ་དེ་གི་འགྲོ་གྲོན་ཡོངས་རྫོགས་ས་གནས་ས་གནས་ཀྱིས་བཏང་། དེ་ད་ལྟ་ང་ཚོ་དབུས་ཀྱི་དངུལ་གྱི་ནང་ལོགས་ནས། ད་ལྟ་དབུས་ཟེར་ན་ས་གནས་རྒྱུན་ལས་ཀྱི་དངུལ་གྱི་ནང་ལོགས་ནས་པེ་ཤ་ཕུན་གཅིག་བཏང་གི་ཡོད་མ་རེད། དཔེར་ན་ང་ཚོ་ས་གནས་ཨན་ཊ་ཝར་པན་ཡིན་པས་ན་ས་གནས་ཨན་ཊ་ཝར་པན་གྱི་གཞས་སྣ་འཁྲབ་སྟོན་གྱི་འགྲོ་གྲོན་ཡོངས་རྫོགས་ས་གནས་ཨན་ཊ་ཝར་པན་རང་གིས་བསྡུ་རུབ་བྱས། འོ་དེ་བཏང་གི་ཡོད་རེད། དེ་བྱེད་དུས་ང་ཚོའི་དམིགས་ཡུལ་དེ་ག་རེ་རེད་ཟེར་ན། མ་འོངས་པའི་གི་བོད་རིགས་གཞོན་སྐྱེས་དེ་ཚོ་ལ་ཨ་ནི་གཅིག་གཞས་སྣ་འཁྲབ་སྟོན་གཅིག་ཡིན་ན་རེད། ད་ག་ནང་བཞིན་གྱི་གཅིག་གིས་གཅིག་བོད་སྐད་བཤད་ཤེས་ཡ་ཐོག་ལ་ཡིན་པ་ཡིན་ན་རེད། ད་ག་ནང་བཞིན་གྱི་གཅིག་ཕྲུ་གུ་གཅིག་གིས་གཅིག་ལ་ངོ་ཤེས་ཡ་ཡིན་པ་ཡིན་ན་རེད། དེ་འདྲའི་གི་དམིགས་ཡུལ་གྱི་ཐོག་ནས་ང་ཚོ་འདིའི་ལས་འགུལ་འདི་བརྩམས་ཀྱི་ཡོད་རེད། དེ་འདྲ་ཡིན་པ་ཡིན་ཙང་། འདི་དེ་ཞོར་ཐོག་ལ་ཡ་ཨ་ནི་གཅིག་ས་གནས་ཁག་གི་མི་མང་དེ་ཚོ་ལ་ང་རེ་བ་ག་རེ་ཞུ་གི་ཡོད་ཟེར་ན། ད་དུང་ས་གནས་ཁ་ཤས་ལ་འདི་ད་རང་འདི་འཛོམས་ཐུབ་ཀྱི་མི་འདུག་དེ་བྱེད་དུས་མ་འོངས་པ་ཨ་ནི་ས་གནས་ས་གནས་ལ་ཡ་འདི་འདྲའི་གི་འདུ་འཛོམས་ཀྱི་རིགས་དེ་ས་གནས་རྒྱུན་ལས་ཀྱི་ངོས་ནས་དེ་ས་གནས་ས་གནས་ལ་ཡོད་པའི་རྒྱུན་ལས་ཀྱི་ངོས་ནས་དེ་འདྲའི་གི་ཐོག་ལ་ཨ་ནི་གཅིག་གོ་སྒྲིག་ཞུ་ཡ་གི་འབད་བརྩོན་བྱེད་ཀྱི་རེད་ལ། ཨ་ནི་ས་གནས་ས་གནས་ལ་ཡོད་པའི་ཨ་ནི་ང་ཚོ་གཅིག་མི་མང་དེ་ཚོ་གི་ངོས་ནས་དེ་འདྲའི་གཅིག་འདུ་འཛོམས་བྱེད་ཡ་ལ་ཡ། ཨ་ནི་རམ་འདེགས་གནང་རོགས་བྱེད་ཟེར་ནས་དེ་ངས་གལ་ཆེན་པོ་བྱས་ནས་ཞུ་གི་ཡོད། ང་ཚོའི་དམིགས་ཡུལ་དང་མཐུན་པ་ཅིག་གང་ལྟར་ང་ཚོ་གི་ཅིག་ས་གནས་གང་ལ་ཕྲུ་གུ་ག་ཚད་ཡོད་པ་ཡིན་ན་དེ་གས་དེ་སྤྱི་ཡོངས་ཀྱི་དེ་འདྲའི་ཅིག་ལས་འགུལ་དེ་ལོ་རྟག་པར་ཅིག་འགྲོ་དགོས་ཡ་ཅིག་རེད། དེ་ང་ཚོ་ད་ལོ་བྱས་རྗེས་མ་ལོ་བཞག་བཞག་ན་འགྲིག་གི་ཡོད་མ་རེད། དེ་ལོ་རྟག་པར་ཅིག་འགྲོ་དགོས་ཀྱི་ཡོད་རེད། དེ་ཡིན་དུས་ས་གནས་རང་གི་མི་མང་གི་ངོས་ནས་དེ་ལ་ཡང་རམ་འདེགས་གནང་རོགས་བྱེད་ཟེར་ནས་དེ་ངས་རེ་བ་ད་ཁ་སོ་རེད། འབོད་སྐུལ་ཆེན་པོ་བྱས་ནས་ཞུ་གི་ཡོད། དེ་དགོངས་པ་བཞག་རོགས་བྱེད། ད་དེ་ནས་ང་ཚོ་འདི་དེ་རིང་ཡང་ང་འདི་གསལ་བསྒྲགས་དང་སྦྲགས་ནས་ད་ལྟ་གཅིག་དེ་ག་རེ་ཞུ་གི་ཡོད་ཟེར་ན། ད་སང་གནངས་ཉིན་ད་སྤྱི་ཟླ་6པའི་ཚེས་14ཉི་མ་སྐྱབས་རྗེ་ཀིརྟི་རིན་པོ་ཆེ་ལ་བརྟན་བཞུགས་བསྟར་འབུལ་མདོ་སྨད་དབུས་ཀྱི་ངོས་ནས་དེ་བརྟན་བཞུགས་ཕུལ་གི་ཡོད་རེད། མདོ་སྨད་དབུས་ཀྱི་ང་ཚོ་ལ་བཀའ་ཁྱབ་དེ་ག་རེ་རེད་པས་ཟེར་ན། ཡིན་གཅིག་མིན་གཅིག་ཞལ་འདེབས་བསྡུས་ཤོག་གཅིག་བྱས་ཤོག་དེ་ཞུ་གི་མི་འདུག་ད་གང་ལྟར་ཀྱང་ང་ཚོ་ལ་བཀའ་ཁྱབ་དེ་ག་རེ་ཟེར་ན། དེ་འདྲའི་ཅིག་མདོ་སྨད་དབུས་ཀྱི་ངོས་ནས་བྱེད་ཀྱི་ཡོད་རེད། དེ་ཨ་ནི་ས་གནས་མི་མང་ལ་ཡང་མ་གོ་མ་ཐོས་མེད་པ་ཅིག་གནང་རོགས་བྱེད་ཟེར་ནས་དེ་ང་ཚོ་ལ་བཀའ་ཁྱབ་དེ་ཡོད་རེད། དེ་འདི་དེ་རིང་འདི་ལ་ཡང་ཨ་ནི་ཅིག་སྐྱབས་རྗེ་ཀིརྟི་རིན་པོ་ཆེ་གི་བརྟན་བཞུགས་ཀྱི་ཐོག་ལ་ཞལ་འདེབས་རྒྱག་མཁན་དེ་འདྲ་ཡོད་པས་ན་ང་ཚོ་འདི་གོ་སྒྲིག་ཞུས་ཡོད། ཨ་ནི་ད་ཞལ་འདེབས་ག་ཚོད་ཅིག་ཕུལ་ཐུབ་ཀྱི་ཡོད་མེད་དེ་ད་སོ་སོ་རང་ཡིན། དེ་ཡང་རྣམ་པ་ཚོ་དགོངས་པ་བཞག་རོགས་བྱེད། དེ་ཡང་གལ་ཆེན་པོ་བྱས་ནས་དེ་རིང་ངས་འདི་གསལ་བསྒྲགས་ཞུ་གི་ཡོད། ད་ཁ་སང་མ་གཞི་ནས་འདི་ངོ་མ་ང་ཚོ་དེ་ག་རེ་ཟེར་དགོས། དེ་ཚོགས་མི་ཡི་ཚོགས་དངུལ་བསྡུ་བའི་སྐབས་ལ་ག་ལ་གང་འཚམ་ཅིག་ང་ཚོ་འབྱོར་ཚར་བ་རེད། ག་ལ་གང་འཚམ་ང་ཚོ་བསྡུས་ཚར་བ་རེད། གལ་སྲིད་ད་ལྟ་བ་ལྷག་བསྡད་རྒྱུ་དེ་འདྲའི་གལ་སྲིད་ཡོད། ཡང་དེ་འདྲའི་གི་ཕུལ་ཡག་གི་ཐུགས་འདོད་ཡོད་པ་དེ་འདྲ་ཡོད་ན། དེ་རིང་ང་ཚོ་འདི་གོ་སྒྲིག་ཡོད་ཞུ་ཡ་ཡིན། ད་དེ་ནས་ཡང་གལ་ཆེན་པོ་གཅིག་དེ་ང་དེ་རིང་ག་རེ་ཞུ་ཡ་ཡོད་ཟེར་ན། ཨ་ནི་ད་ལོ་གི་ལོ་འདི་ད་ལོ་འདིའི་འགོ་བཙུགས་ནས་རྗེས་མ་ལོ་གི་སྤྱི་ཟླ་6པའི་ཚེས་པ་3གི་ཉིན་མོ་དེ་ང་ཚོ་གི་དེ་རྒྱུན་ལས་ཀྱི་དུས་ཡུན་འདི་རྫོགས་འགྲོ་གི་ཡོད་རེད། ང་ཚོ་རྒྱུན་ལས་ཀྱི་དུས་ཡུན་རྫོགས་འགྲོ་གི་ཡོད་དུས་ཙམ་པ། ཨ་ནི་ས་གནས་ཁག་ཚང་མ་ལོ་ལ་ཡང་མདོ་སྨད་ས་གནས་འདི་སྦེལ་ཇམ་མདོ་སྨད་ས་གནས་རྒྱུན་ལས་དེ་འོས་བསྡུ་བྱེད་དགོས་ཀྱི་ཡོད་རེད། དེ་བྱེད་དུས་ས་གནས་རྒྱུན་ལས་འོས་བསྡུ་བྱེད་ཡག་གི་ཐོག་ལ། ཨ་ནི་ངས་འདི་འབོད་སྐུལ་ནན་པོ་བྱས་ནས་ངས་ག་རེ་ཞུ་གི་ཡོད་ཟེར་བས་ན། ས་གནས་རྒྱུན་ལས་ཀྱི་འོས་བསྡུའི་ནང་ལོགས་ལ་ད་མི་སུ་འདྲ་ཅིག་སླེབས་པ་ཡིན་ན་ཡང་སྐབས་གཅིག་ཐུགས་རྗེ་གཟིགས་བསྡད་རོགས་བྱེད་ཞུ་གི་ཡོད། སྐབས་གཅིག་ག་རེ་བྱས་ནས་ཟེར་ན། འདིའི་སྐབས་སྔོན་མའི་ནང་ལོགས་ལ་ང་དེའི་ནང་དེའི་ག་རེ་ཟ་འོས་ཤོག་ནང་སླེབས་ཤག་ད་སོ་སོ་སོ་འདྲ་པོ་ཅིག་ཡིན་པས་ནས་ཅིག་བོད་རིགས་ཚོགས་པའི་ནང་ལོགས་ལ་ལོ་དྲུག་བདུན་ཞིག་ལས་ཀ་བྱས་པ་ཡིན། ད་དེ་ནས་ཁོང་ཚོ་ད་དེ་ད་ཡོང་ས་མ་རེད་བསམ་བྱས་ནས་དགོངས་པ་ཞུས་པ་ཡིན། ཨ་ནི་ཡང་སྐབས་གཉིས་པའི་ནང་ལོགས་ལ་ཡང་བསྐྱར་འདེམས་ཤག་བྱས་དུས་ད་བསམ་བློ་བཏང་ན་ཡང་ད་ང་ཚོ་འདི་ཅིག་ལོ་དང་ཅིག་ག་རེའི་ཐད་ནས་ཡིན་པས་ནས་ད་རྒན་པ་གྲངས་ཡིན་དུས་ཙང་ནས། ཨ་ནི་ཡང་ཅིག་རྒན་པ་དེ་ཚོ་ཚང་མ་གི་དགོངས་པ་ཞུས་བསྡད་པས་ན། མ་འོངས་པ་ཅིག་ལམ་སྟོན་བཟོ་འདྲ་བོ་དེ་ཡག་པོ་ཅིག་ཆགས་ས་མ་རེད་བསམ་བྱས་ནས། དངོས་གནས་རང་དགོངས་པ་ཞུ་ཡག་གི་བློ་སྤོབས་འདྲ་བོ་དེ་འདང་མ་སོང་། ད་དགོངས་པ་ཞུས་མེད། དགོངས་པ་མ་ཞུས་ནས་ཆེན་པོ་དེ་འདྲའི་བཀས་བཀོད་ཅིག་འབྱུང་གི་མ་རེད་དེ། ཡིན་ནའི་ད་ཅིག་ང་ཚོ་ཨ་ནི་ཅིག་སྐྱབས་མགོན་རིན་པོ་ཆེ་གི་སྐྱབས་འབངས་ཅིག་གི་བོད་མི་ཅིག་གི་མི་ལུས་ཐོབ། ཨ་ནི་འདི་འདྲའི་ཅིག་ལ་འཇུག་ཡ་རག་དེ་སྤྱིར་བཏང་ད་དངོས་གནས་དྲང་གནས་བསོད་ནམས་ཆེན་པོ་རེད། གོ་སྐབས་ཆེན་པོ་རེད། ཡག་པོ་རེད་བསམ་བྱས་ནས་ད་དེ་རིང་འདིར་འདུག་བྱས་ནས་བསྡད་པ་རེད། དེ་འདི་མ་འོངས་པ་ཡང་རྣམ་པ་ཚོ་སུ་འདྲ་ཅིག་རྒྱུན་ལས་ལ་འདེམས་བསྐོ་བྱུང་བ་ཡིན་ན་ཡང་སྐབས་གཅིག་ངེས་པར་དུ་དགོངས་པ་བཞེས་ནས་བསྡད་རོགས་བྱེད། ད་ང་ཚོ་ཚོགས་པ་གཅིག་བཙུགས། ཨ་ནི་རྒྱུན་ལས་ལ་འདེམས་སོང་བསམ་པ་ད་ང་མེད་ཁྱོད་མེད་ལབ་ན་ང་ཚོ་ང་མ་ཆོག་གི་མ་རེད་དོ། དེ་ནས་ཡང་ད་དུང་དྲང་པོ་བཤད་གི་ཡོད། སྐབས་གཅིག་ཡིན་གཅིག་མིན་གཅིག་དགོངས་པ་བཞེས་རོགས་བྱེད། ད་ང་ཚོ་མ་བསྡད་ན་འདི་བྱེད་ཀྱི་ཡིན་ཟེར་ན་ཡག་པོ་ཡོད་མ་རེད། ད་དེ་ཁྲིམས་བཟོ་ན། དེ་ང་ཚོ་ཏོག་ཙམ་རྙོག་དྲ་ཆེ་རོ་རེད། དེ་བྱེད་དུས་ད་སྐབས་གཅིག་ངེས་པར་དུ་བཞུགས་དགོས་ཀྱི་རེད། ད་ག་ནང་བཞིན་གྱི་ས་གནས་ས་གནས་ཀྱི་མི་འགྲོ་འདི་འདྲ་འདི་འདྲ་ཡག་པོ་ཡོད་རེད་བསམ་ནས་ད་ལྟ་ནས་བྱས་ནས་དགོངས་པ་བཞེས་དགོས་ཀྱི་ཡོད་རེད། དགོངས་པ་བཞེས་དགོས་ཀྱི་རེད། ཨ་ནི་སྐབས་རྗེས་མ་གི་རྒྱུན་ལས་ལ་ཡང་ལས་འགན་ཆེན་པོ་ཡོད་རེད། ལས་འགན་ཆེན་པོ་གཅིག་ག་རེ་ཡོད་ཟེར་ན། སྐྱབས་མགོན་རིན་པོ་ཆེ་གི་99སྟོན་རན་གི་ཡོད་རེད། ད་ལོ་ད་ང་སང་གནངས་ཉིན་དེ་ང་རྡ་རམ་ས་ལ་ཚོགས་འདུ་ཅིག་འགྲོ་གི་ཡིན། དེ་དུས་ཙམ་པ་གོ་སྟོན་གི་སྐོར་ལ་ཡང་ཨ་ནི་ག་རེ་ཟེར་རེད། དབུས་ཀྱི་ངོས་ནས་བཀའ་ཁྱབ་ལམ་སྟོན་དེ་འདྲ་ཡོད་རེད་ལ། ཨ་ནི་ས་གནས་རང་གི་ཡིན་པའི་ནས་ཅིག་རྒྱུན་ལས་ཚགས་ཚུད་པོ་ཡག་པོ་ཅིག་དགོས་ཡ་དེ་དཔེ་མི་སྲིད་གལ་ཆེན་པོ་རེད། སྐབས་དེ་དུས་ཡང་འདི་བ་ས་གནས་ངོས་ནས་ཅིག་ལས་ཀ་བྱེད་དགོས་ཡ་དེ་འདྲའི་གྲ་སྒྲིག་བྱེད་དགོས་ཡ་དེ་འདྲའི་ད་མང་པོ་ཡོང་གི་རེད། ངེས་པར་དུ་དགོངས་པ་བཞེས་རོགས་བྱེད་ཟེར་ནས་འདི་ད་ཅིག་དེ་ནན་པོ་བྱས་ནས་ཅིག་ཞུ་གི་ཡིན། ཨ་ནི་ད་དེ་ནས་ཡང་དེ་རིང་འདི་ལ་ད་སྤྱིར་བཏང་ད་འདི་དང་འབྲེལ་ནས་གསལ་བསྒྲགས་ཅིག་གས་མ་རེད་དེ། ད་ང་ཚོ་འདུ་འཛོམས་མེད་པ་ཡིན་ཙང་གསལ་བསྒྲགས་མ་ཞུས་རང་ཞུས་རེད། ང་ཚོ་གི་སྤྱིར་བཏང་ད་ང་ཚོ་འདི་ལ་ལུགས་སྲོལ་བཟོ་འདྲ་བོ་དེ། ཨ་ནི་མདོ་སྨད་པ་སུ་འདྲ་ཅིག་འདས་གྲོངས་སུ་ཕྱིན་པའི་སྐབས་ལ་ཡ། ཨ་ནི་ཅིག་མཆོད་མེ་ཞལ་འདེབས་བསྡུ་རུབ་བྱེད་ཡ་ད། ཨ་ནི་དེ་ལ་ཡ་ཅིག་ག་རེ་ཟེར་དགོས་རེད། རྒྱུན་ལས་ཀྱི་ངོས་ནས་ཨ་ནི་མཆོད་འབུལ་སྨོན་ལམ་ཚོགས་ཡ་གི་དེ་འདྲའི་གི་ད་ འགྲོ་སོང་དེ་ད་ལྟ་བར་དུ་ཕྱིན་པ་རེད། དེ་དངོས་ཡོད་གནས་ཚུལ་ད་ལྟ་བར་དུ་ང་ཚོ་དཔེ་དེ་གཅིག་ཆད་ཡོད་མ་རེད་ཟེར་ན་འགྲིག་གི་ཡོད་རེད། ད་ལྟ་བར་དུ་འགྲོ་གི་ཡོད་རེད། ཨ་ནི་མི་མང་གི་ད་ལྟ་མཆོད་མེ་ཞལ་འདེབས་དེ་ཅིག་ད་ག་ནང་བཞིན་གྱི་བསྡུས་ནས་ད་ལྟ་བར་དུ་ཕྱིན་པ་རེད། རེད་དེ་ད་ལོ་ད་ང་ཚོ་འདི་ལ་གསལ་བསྒྲགས་ཞུ་ཡ་གལ་ཆེན་པོ་གཅིག་ག་རེ་ཡིན་ཞུ་བས་ན། གསལ་བསྒྲགས་བྱེད་ཡ་གལ་ཆེན་པོ་གཅིག་དེ། ད་མ་འོངས་པའི་ང་ཚོ་ལས་དོན་དེ་འདྲའི་བྱེད་ཕྱོགས་ཀྱི་ཐོག་ལ་ཡ་རྒྱུན་ལས་ཀྱི་ངོས་ནས་ཐག་གཅོད་མི་བྱེད་རང་བྱེད་རེད། བསམ་ཚུལ་འདྲ་མི་འདྲ་འདུག་བསམ་ཚུལ་འདྲ་མི་འདྲ་དེ་འདྲ་བཤད་མཁན་འདུག་རྒྱུན་ལས་ཀྱི་ངོས་ནས་ཚོགས་འདུ་གཉིས་ལ་ཡ་དེའི་སྐོར་ལ་ཡ་བགྲོ་གླེང་བྱས་པ་ཡིན། ཚོགས་འདུ་གཅིག་ལ་ཡ་སློབ་སྟོན་པ་རྣམ་པ་གཉིས་ཆ། ད་ལྟ་སློབ་སྟོན་པ་འདི་ལྕགས་ཐར་ཚེ་རིང་ལགས་དང་དོན་གྲུབ་ལགས་གཉིས་ཆ་གདན་འདྲེན་ཞུས་བྱས་ནས་དེའི་སྐོར་ལ་ཡ་བགྲོ་གླེང་བྱས་པ་ཡིན། བགྲོ་གླེང་བྱེད་ཡོང་དུས་སྐབས་ལ་ད་ང་ཚོ་གི་མཐའ་མའི་ཐག་གཅོད་དེ་ག་རེ་ཡིན་ཞུས་པས་ན། དེ་རིང་ངས་འདི་གསལ་བོ་བྱས་ནས་ཞུ་གི་ཡིན། མདོ་སྨད་པ་སུ་འདྲ་ཅིག་ད་གང་ལྟར་བཟའ་ཟླ་མདོ་སྨད་པ་ཡིན་ན་རེད། ག་འདྲ་ཡིན་ན་རེད། ད་མ་འོངས་པ་ང་ཚོ་ཚོགས་མི་མིན་ན་མེད་ད་ཟེར། ཚོགས་མི་རང་ལ་མ་གཏོགས་ཅིག་གི་ཚོགས་མི་མེད་ན་ཨ་ནི་མཆོད་མེ་ཞལ་འདེབས་བསྡུ་རུབ་བྱེད་ཡ་གི་གཅིག་རྒྱུན་ལས་ཀྱི་ངོས་ནས་ཨ་ནི་མཆོད་འབུལ་སྨོན་ལམ་ཚོགས་ཡ་དེ་གཉིས་པོ་དེ་མེད་ཟེར། ཚོགས་མི་མེད་ན། དེ་ངས་ཡང་མི་མང་ལ་གསལ་བོ་བྱས་ནས་བཤད་གི། དེ་ང་ཚོ་ལ་ཅིག་དྲན་གྱིན་མེད་དྲགས་ནས། ང་ཚོ་ལ་ལས་ཀ་མེད་དྲགས་ནས་དེ་འདྲའི་ཐག་གཅོད་བྱེད་བྱ་བ་གང་ཡང་མ་རེད། དེ་ག་རེ་བྱས་ནས་ཐག་གཅོད་བྱེད་དགོས་ཟེར་ན། མ་འོངས་པའི་རྒྱུན་ལས་ལ་ཡང་ལས་ཀ་བྱེད་བདེ་མོ། ལས་ཀ་བྱེད་པ་རྙོག་དྲ་མེད་པ། བསམ་འཆར་མེད་པ། ང་ཚོའི་ངོས་ནས་ཐག་གཅོད་ཅིག་ལེན་བཞག་པས་ན། མ་འོངས་པ་ང་ཚོ་དེ་ཚོགས་པ་གི་ད་འགྲོ་སྟངས་འདྲ་བོ་དེ་འགྲོ་སྟངས་རང་ཆགས་བྱས་ནས། ཨ་ནི་བརྟན་པོ་ཡག་པོ་ཅིག་ཡོང་ཡ་ལ་ང་ཚོའི་ངོས་ནས་ལྷག་བསམ་དཀར་པོ་བཏང་བྱས་ནས་ཐག་གཅོད་བྱས་པ་ཡིན། དེ་ཡང་རྒྱུན་ལས་སྐབས་རྒྱུན་ལས་ཀྱི་ཚོགས་འདུ་གཉིས་ལ་བགྲོ་གླེང་བྱས་ནས་ཐག་གཅོད་བྱས་པ་ཡིན། དེ་རྣམ་པ་ཚང་མ་ད་དགོངས་པ་བཞག་རོགས་གྱིས། དེ་ཡང་ད་ག་ནང་བཞིན་གྱི་ང་ཚོ་འདི་ཡིག་ཐོག་ནས་ག་རེ་ཟེར་ཡོང་གི་རེད་ལ། ཨ་ནི་ད་ག་རང་དེ་ངས་རྣམ་པ་ཚོ་ད་དེ་གསལ་བཤད་དང་སྦྲགས་ནས། དེ་ཡང་ཅིག་གལ་ཆེན་པོའི་ཐོག་ནས་ད་ལྟ་འདིའི་ཚོགས་འདུ་ཐེངས་མ་གཉིས་ཀྱི་བརྗོད་གཞི་བཞག་དགོས་ཡ་དེ་ང་ཚོ་ངོས་ནས་གལ་ཆེན་པོ་བྱས་ནས་ཞུ་གི་ཡོད། དེ་མི་མང་གི་ཨ་ནི་ཅིག་ག་རེ་ཟེར་མ་གོ་མ་ཐོས་མེད་པ་གནང་རོགས་གྱིས། འདི་འདྲ་བ་ཅིག་ལགས་སོ། ད་མཐའ་མ་དེ་ཡིན། མཐའ་མ་དེ་ང་ད་ལྟ་ངས་གོང་དུ་ཞུས་ཞུས་རེད། ད་དེ་རིང་ང་ཚོ་སྐྱབས་མགོན་རིན་པོ་ཆེ་གི་འཁྲུངས་ལྷ་དབྱར་གསོལ་ཆེན་མོ་སྐབས་བཞི་པ་ཨ་ནི་གོ་སྒྲིག་བྱས་པ་རེད། ཨ་ནི་དེ་ལ་མི་མང་ཚང་མ་ལོ་ད་དགའ་བཞིན་སྤྲོ་བཞིན་འདིར་ཕེབས་པ་རེད། དེ་འདི་ཚང་མ་ད་ཆང་རག་དང་འབྲེལ་ནས་དོན་རྐྱེན་དེ་འདྲས་དང་། ཆང་རག་དང་འབྲེལ་ནས་འདི་བ་ཅིག་འཁོན་འཛིང་རིགས་དེ་འདྲས་ང་ཚོ་ད་ནངས་ཞོགས་པས་ང་ཚོ་འདི་རྒྱུན་ལས་ནང་ལོགས་ལ་གོ་བསྡུར་ཞུས་པ་ཡིན། ང་ཚོ་འདི་ལ་ཅིག་ག་རེ་ཟེར་དགོས་རེད། ད་ལྟ་སྐུ་སྲུང་བ་དེ་འདྲས་ཞུ་དགོས་ཀྱི་འདུག་དགོས་ཀྱི་མི་འདུག་ཟེར་ནས། ད་ཡང་དེའི་རྒྱུན་ལས་ཀྱི་བསམ་འཆར་ད་འདྲ་མི་འདྲ་རེད། ད་མི་མང་པོ་ཡིན་ཙང་ཁོ་བསམ་འཆར་འདྲ་མི་འདྲ་རེད། བསམ་འཆར་འདྲ་མི་འདྲ་ཏན་ཏན་རང་གནས་ལུགས་ཡོད་རེད། ང་ཚོ་འདི་ཅིག་འཁྲུངས་ལྷ་དབྱར་གསོལ་ཆེན་མོ་དང་། ཨ་ནི་རྒྱབ་ཅིག་ཕ་གིའི་མི་རྫིག་པོ་དེ་འདྲས་ཅིག་ང་ཚོ་ཅིག་སྐུ་སྲུང་བ་འདྲ་བོ་བཞག་ད་ང་ཚོ་ཅིག་ཚབས་ཆེ་མདོག་ཁ་བོ་བཟོ་ན་ཡག་པོ་ཡོད་མ་རེད་ཟེར་མཁན་དེ་འདྲས་འདུག་དེ་དངོས་གནས་བདེན་པ་བདེན་རྐྱང་རེད། ཡིན་ན་ཡང་། དེ་རིང་གི་འཁྲུངས་ལྷ་དབྱར་གསོལ་དེ་ཨ་ནི་མི་མང་གི་འཁྲུངས་ལྷ་དབྱར་གསོལ་རང་ལ། ཨ་ནི་སྐྱབས་མགོན་རིན་པོ་ཆེ་གི་འཁྲུངས་ལྷ་དབྱར་གསོལ་བཏང་གི་ཡོད་པ་ཡིན་ཙང་། སྐྱབས་མགོན་རིན་པོ་ཆེ་གིས་གནང་བཞག་པའི་ཞི་བདེ་གི་ལམ་སྟོན་དེ་གས་དེ་དགོངས་པ་བཅངས་པའི་ཐོག་ནས། ཨ་ནི་གཅིག་དངོས་གནས་དྲང་གནས་ཀྱི་རང་ཚོད་རང་གིས་ཟིན་པ་ཅིག་གནང་རོགས་བྱེད། ད་ག་ནང་བཞིན་གྱི་ང་ཚོ་འདི་ཡིག་ཐོག་ལ་མང་པོ་བྲིས་ཡོད། སྤྱིར་བཏང་ང་ཚོ་ཕ་གི་ལ་འདི་ད་ལྟ་ཨ་རག་གི་སྐོར་ནས་ཡིན་པ་ཡིན་ན། ད་ཨ་རག་བཙན་པོ་ཝིས་ཀི་ཨ་རག་ཟེར་གི་འདུག་ཨ། འདི་ཡོད་རེད། བི་ཡར་ཡོད་རེད། ཀོབ་ཊར་ཡོད་རེད། ཡིན་ན་ཡང་། ང་ཚོའི་ཚོང་ལས་ལྷག་གི་གལ་ཆེ་བ་དེ་ང་ཚོའི་བདེ་འཇགས་དེ་ཡིན། ད་མི་མང་སུ་ཡིན་པ་ཡིན་ན། ཆང་རག་འཐུང་ནས་མོ་ཊ་བཏང་ཡ། སང་ཉིན་ཞོགས་པའི་ཆུ་ཚོད་5་པ་བར་དུ། དཔེ་དེ་ནམ་གསལ་གསལ་བར་དུ་འདི་ཡོད་རེད། ཆུ་ཚོད་5་པ་བར་དུ། བྱེད་དུས་དཔེ་དེ་ར་བཟི་བས་ན་རབ་བྱུང་ན་མོ་ཊ་ནང་ནས་ཉལ་ཡ། དཔེ་དེ་མ་འགྲོ་ཡ། ཧང་སང་ཡ་གལ་ཆེན་པོ་རེད། དེ་སྤྱིར་བཏང་སྒྲིག་གཞི་གི་ཐོག་ནས་དེ་གལ་ཆེན་པོ་རེད། ད་ལྟ་འདི་ང་ཚོའི་ཚོགས་ཁང་སྦྱིན་བདག་གིས་བཤད་ཀྱི་འདུག་ཡི་གེ་སྦྱར་དགོས་ཡ། གསལ་བཤད་བྱེད་དགོས་ཡ། དེ་ཚོ་དཔེ་མི་སྲིད་གལ་ཆེན་པོ་རེད། གལ་སྲིད་ཆང་རག་ཝིས་ཀི་དེ་འདྲའི་འཐུང་བྱས་ནས་དཔེ་དེ་ར་འདམ་པ་འདྲ་བོ་བཟི་ནས་མོ་ཊ་འདྲ་བོ་བཏང་། ད་ཅིག་དེ་འདྲའི་གི་རྙོག་དྲ་དོན་རྐྱེན་ཆེན་པོ་བྱུང་ན། དེ་ང་ཚོའི་ངོས་ནས་འགན་འཁྱེར་ཐུབ་ཀྱི་མ་རེད། དེ་འགན་ཆོག་ཡ་ཡོད་མ་རེད། ད་མ་བཙོང་ན་ནི་བཙོང་དགོས་བྱེད་ཀྱི་རེད་བ། ཡིན་ན་ཡང་། ཚོང་ལས་གལ་ཆེ་བ་དེ་ཨ་ནི་རྣམ་པ་ཚོ་གི་བདེ་འཇགས་ཡིན། དེ་བྱེད་དུས་ཙམ་པ་རྣམ་པ་ཚོ་ཚང་མ་གི་དེ་ངེས་པར་དུ་དོ་སྣང་གཟབ་གཟབ་གནང་རོགས་བྱེད་ཟེར་ནས་དེ་ཞུ་གི་ཡིན། ཨ་ནི། མཐའ་མ་དེ་ད་སྤྱི་ནོར་༸གོང་ས་༸སྐྱབས་མགོན་ཆེན་པོ་མཆོག་གིས་དབུས་པའི་བསྟན་འཛིན་གྱི་སྐྱེས་བུ་དམ་པ་སྲིད་ན་གང་བཞུགས་ཚང་མ་སྐུ་ཚེ་བསྐལ་བརྒྱར་བརྟན་ཅིང་ཐུགས་ཀྱི་བཞེད་དོན་མཐའ་དག་ལྷུན་གྱིས་འགྲུབ་པར་ཤོག་ཞུ་བ་ཡིན། ཐུགས་རྗེ་གནང་། མདོ་སྨད་ས་གནས་རྒྱུན་ལས་ཀྱི་ཚོགས་གཙོ་རྩ་བའི་སྐལ་བཟང་མཆོག་ལ་ཐུགས་རྗེ་ཆེ་ཞུ་བ་དང་ཆབས་ཅིག་ཏུ། མཛད་རིམ་དྲུག་པ། སྐུ་མགྲོན་གཙོ་བོ་དཔལ་ལྡན་རོང་གཞུང་སྐུ་ངོ་རྟོགས་བརྗོད་རིག་འཛིན་ཆོས་སྒྲོན་མཆོག་གིས་གསུང་བཤད་གནང་རྒྱུ། ལགས་སོ། ད་དེ་རིང་འདིར་ཕེབས་པའི་སྐྱབས་གནས་དགེ་འདུན་གྱི་སྡེ། སྤྱི་ཟུར་ལྷ་མོ་སྐྱབས་ལགས། ཨ་ནི་ མདོ་སྨད་ཀྱི་ཚོགས་གཙོ་ཚོགས་གཞོན་གཙོས་པའི་རྒྱུན་ལས་རྣམ་པ། ངའི་ལས་རོགས་རྣམ་པ། ཨ་ནི་འདི་མ་ཡིན་པའི་ད་ལྟའི་སྦེལ་ཇམ་ཁུལ་དུ་ཡོད་པའི་གཞུང་འབྲེལ་མ་ཡིན་པའི་ཚོགས་པ་གཞན་ཁག་གི་སྐུ་ཚབ་རྣམ་པ་དང་། ཨ་ནི་ཕལ་ཆེར་ད་ལྟ་དེ་གཟའ་མཇུག་སློབ་གྲྭ་ཁག་གི་སྐུ་ཚབ་རྣམ་པ་ཡང་ཕེབས་ཡོད་པའི་བཟོ་འདྲ་ཞིག་འདུག། ཨ་ནི་ད་རིང་དེ་ད་སྤྱི་ནོར་༸གོང་ས་༸སྐྱབས་མགོན་ཆེན་པོ་མཆོག་གི་སྐུའི་འཁྲུངས་སྐར་ལ་ཨ་ནི་མདོ་སྨད་ཀྱི་ཚོགས་པའི་གི་ང་ཚོ་ལ་མགྲོན་འབོད་གནང་བ་ནང་བཞིན་དེ་བཅར་ཐུབ་པ་དེ་དགའ་ཚོར་ཆེན་པོ་བྱུང་སོང་། ཨ་ནི་དེ་ད་རེས་མི་མང་རྣམ་པ་ལ་འཚམས་འདྲི་བཀྲ་ཤིས་བདེ་ལེགས་ཞུ་ཡ་ཡིན། ད་རྩ་བའི་ད་ལྟ་ང་ཚོ་ཚང་མ་མཁྱེན་གྱི་ཡོད་རེད། སྤྱི་ནོར་༸གོང་ས་༸སྐྱབས་མགོན་ཆེན་པོ་དགུང་གྲངས་87ལ་ཕེབས་ཀྱི་ཡོད་རེད། ད་༸གོང་ས་མཆོག་འདྲ་བོ་ཅིག་ཡིན་པས་ན་དགུང་ལོ་ན་གཞོན་ནས་བྱས་ནས་བས་ད་ད་ལྟ་བར་དུ་བོད་ཀྱི་རྩ་དོན་ཆེད་དུ་ཕྱག་ལས་གནང་བཞུགས་པ་རེད། ད་ང་ཚོ་ལ་སྐྱབས་མགོན་རིན་པོ་ཆེ་ནང་བཞིན་དབུ་ཁྲིད་གཞན་དག་ཅིག་ད་ཕལ་ཆེར་ངའི་བསམ་པ་ལ་ཁག་པོ་རེད་བསམ་གྱི་འདུག། འདི་བྱེད་དུས་ང་ཚོ་ད་རིང་འདིར་ཕེབས་པའི་མི་མང་རྣམ་པ་མི་རེ་ངོ་རེ་གིས་སྐྱབས་མགོན་རིན་པོ་ཆེ་གི་བཀའ་དྲིན་འདི་སྙིང་ལ་བཅངས་གནང་ནས། ཨ་ནི་སྐྱབས་མགོན་རིན་པོ་ཆེ་གི་བཀའ་སློབ་སྙིང་ལ་བཅངས་གནང་། ཨ་ནི་འདིའི་ཐོག་ལ་མི་ཚང་མས་ཀྱིས་ད་ག་རེ་ཞུ་དགོས་རེད། ལག་ལེན་བསྟར་གནང་ཡས་ཅིག་ཡོད་རེད་བ། སྐྱབས་མགོན་རིན་པོ་ཆེས་དུས་རྒྱུན་དུ་བཀའ་གནང་གི་ཡོད་རེད་བ། ང་ཚོ་བོད་པ་ཟེར་ན་མི་རིགས་གཞན་དག་ཅིག་དང་མ་འདྲ་བ་ཅིག་ཡོད། ཅིག་ཡ་རབས་བཟང་སྤྱོད། ད་འདི་ཡ་རབས་བཟང་སྤྱོད་དང་འདི་ཞུ་དུས་ཡང་ཅིག་ག་རེ་ཞུ་དགོས་རེད། རྩ་བའི་ཡང་འདི་ལ་གོ་བ་དང་འདྲ་མ་འདྲ་ཡོད་སྲིད། ཡིན་པ་ཡིན་ནའི་ངའི་བསམ་པ་ལ་ཡ་རབས་བཟང་སྤྱོད་ཟེར་ན་ཅིག་ཚིག་རྩུབ་པོ་བེད་སྤྱོད་མ་བྱེད། ཕན་ཚུན་མཐུན་འབྲེལ་བྱེད། ཨ་ནི་མི་ཕན་ཚུན་ལ་ཕར་ཚུར་ད་མགོ་སྐོར་མ་བཏང་ཡ་དང་དེ་འདྲ་ར་ཞིག་ལ་རེད་བསམ་གྱི་ཡོད། ཨ་ནི་འདི་བྱེད་དུས་རྩ་བའི་རྣམ་པ་ཚང་མ་དེ་མདོ་སྨད་ཁུལ་གྱི་ད་མི་མང་མང་ཆེ་ཅིག་ད་ངའི་གཞས་ཚོགས་ཀྱི་ཡོད་རེད། ཁ་ཅིག་ནས་ཞུས་པ་ཡིན་ན་ད་ང་རང་སུ་ར་ཡིན་པ་ཡིན་ནའི་དོན་གཅོད་ཁང་ལ་ཞབས་ཕྱི་ཞུ་ཡ་གི་ད་གོ་སྐབས་བཟང་པོ་ཞིག་ཐོབ་བྱས་ད་ལོ་ཕལ་ཆེར་13ཞིག་འགྲོ་གི་ཡོད་དུས་རྣམ་པ་ཚང་མ་མི་མང་ང་འདི་ད་དུས་རྒྱུན་དུ་ནས་ཡ་རབས་བཟང་སྤྱོད་གནང་གི་ཡོད་རེད། ད་ད་དུང་ཡིན་པ་ཡིན་ན་ཡང་མུ་མཐུད་ནས་འདི་གནང་དགོས་ཀྱི་རེད། ད་ང་ཚོ་ད་ལྟ་བོད་ནང་གི་གནད་དོན་ནི་ད་ལྟ་ག་འདྲས་ཅིག་ཡོད་མེད་ངས་རྣམ་པ་ཚོ་ལ་ཞུ་དགོས་ཡ་ཡོད་མ་རེད། རྣམ་པ་ཚང་མ་མཁྱེན་པའི་བདག་པོ་རེད། འདིའི་སྒང་ནས་རྣམ་པ་ཚང་མ་ཅིག་ལ་ད་བོད་ནང་ལ་ནང་མི་དང་སྐུ་མཆེད་ཡོད་མཁན་རྐྱང་ཡིན་དུས་ད་ངས་འདིའི་དེ་ཞུ་མ་དགོས་པ་བྱས། གང་ལྟར་ཀྱང་ད་ད་ལྟ་སྐྱབས་མགོན་རིན་པོ་ཆེ་གིས་ད་ལྟ་བར་དུ་སྐུ་ལས་བསྐྱོན་པ་འདི་དང་ཨ་ནི་ང་ཚོའི་མི་རབས་བགྲེས་པ་ཚོས་ཀྱིས་ཕྱག་ལས་གནང་བ་འདི་ང་མཇུག་སྐྱོང་ཡ་འདི་ང་ཚོའི་ལས་འགན་ཆགས་བསྡད་ཡོད་རེད། ད་དེ་རིང་འདིར་ཕེབས་པའི་ཨེ་འདྲས་ན་གཞོན་ཡང་མང་པོ་ཞེ་པོ་ཅིག་འདུག། འདི་བྱེད་དུས་ད་ང་ཚོ་དགུང་ལོ་བགྲེས་པ་ཚོས་ཀྱིས་ཕྱག་ལས་གནང་བ་དང་སྤྱི་ནོར་༸གོང་ས་ཆེན་པོ་མཆོག་གིས་ཕྱག་ལས་གནང་བ་འདི་མར་མཇུག་སྐྱོང་བྱས། ད་འདི་ང་ཚོ་ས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 ོ་ཐུགས་ལ་དམ་བཅའ་བཞག་གནང་བྱས་བོད་ཀྱི་རྩ་དོན་ཆེད་དུ་ཕྱག་ལས་གནང་དགོས་ཡ་འདི་ད་གལ་ཆེན་པོ་ཅིག་རེད་ཤག། ད་ལྟའི་དུས་ཚོད་འདི་ད་ང་ཚོ་ཅིག་བཙན་བྱོལ་ནང་ལ་བཀའ་མོལ་ཆུང་ཆུང་དེ་འདྲ་ལ་ཅིག་དབུ་འཁོར་བྱས་ཞུ་ཡ་གི་དུས་ཚོད་ཅིག་རྩ་བ་ཉིད་ནས་རེད་མི་འདུག། ང་ད་ལྟ་ཉེ་ཆར་ལས་འཆར་ཞུས་ཚར་བའི་རྗེས་ལ་སྦར་སེ་ལོ་ན་ལ་བོད་དོན་རྒྱབ་སྐྱོར་ཚོགས་པའི་གི་ཚོགས་ཆེན་ཅིག་ལ་བཅར་ཡ་གོ་སྐབས་བྱུང་སོང་། འདི་དུས་སྐབས་ལ་ང་བོད་ནས་ཕེབས་པའི་མཁས་དབང་ཅིག་མཇལ་ཡ་གི་གོ་སྐབས་བྱུང་སོང་། ད་ད་ལྟ་ཁོ་རང་གི་རྩ་བའི་བོད་ནང་ལ་རྦད་ལོ་30 སོ་གྲངས་ཤེས་ཡོན་ཐོག་ལ་ཕྱག་ལས་གནང་མཁན་ཅིག་རེད་ཤག། ཁོ་རང་གིས་ག་རེ་གསུང་གི་འདུག་ཞུས་པ་ཡིན་ན། ད་ད་ལྟ་རྣམ་པ་ཚང་མ་མཁྱེན་གྱི་ཡོད་རེད་བ། བོད་ནང་ལ་ང་ཚོ་རྒྱ་མིའི་གི་ད་རྒྱ་ནག་གཞུང་གིས་ང་ཚོ་བོད་མི་རིགས་ཀྱི་སྐད་དང་རིག་གཞུང་། ཆོས། གང་ག་རྩ་མེད་བཏང་ཡ་ཆེད་དུ་ད་བསམ་བློ་བསྒྱུར་བཅོས་ཀྱི་སྲིད་བྱུས་ཅིག་ཡོད་རེད་བ། ད་འདི་ང་ཚོའི་གི་ཅིག་འདིའི་སྐོར་སྒང་ལ་ལས་ཀ་བྱས་བྱས་འདི་འགྱུར་བ་ཅིག་བཏང་མ་ཐུབ་པ་ཡིན་པ་ཡིན་ན། བོད་མི་རིགས་ཟེར་ཡ་འདི་ལོ་10 15ལྷག་གནས་མ་རེད། དེ་ལྟ་འདི་འདྲའི་གི་ཛ་དྲག་གི་གནས་ཚུལ་ད་ད་ལྟ་དུས་ཚོད་ཅིག་ལ་ཕེབས་བཞུགས་འདུག་བ། ད་འདི་བྱེད་དུས་ང་ཚོ་ཚང་མ་བཙན་བྱོལ་ལ་ཡོད་མཁན་ཚང་མ་ད་མི་མང་མི་རེ་ངོ་རེ་ག་རེ་ཞུ་དགོས་རེད། ད་བསམ་བློ་སྒྲིམ་བྱས་རེད་བ། རྩ་དོན་ཐོག་ལ་མི་ཚང་མ་ལ་འཇོན་ཐང་གཅིག་གཅིག་ཡོད་རེད། མི་ཚང་མས་ཀྱི་ཡིན་གཅིག་མིན་གཅིག་རྩ་དོན་ཐོག་ལ་ཕྱག་ལས་གནང་ཐུབ་ཀྱི་རེད་ཞུ་མེད། ཡིན་པ་ཡིན་ན་ཡང་ད་མི་ཚང་མས་སོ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 འི་ཐོག་ནས་ ག་ཚོད་འཇོན་ཚད་དཔང་ཚད་ཅིག་ཡོད་རེད་བ། འདི་གནང་ཡ་གི་དུས་ཚོད་འདི་ཤར་ཤག། འདི་ཅིག་ངས་ཞུ་འདོད་བྱུང་སོང་། ད་རྩ་བའི་རྣམ་པ་ཚོ་ཕལ་ཆེར་ད་ལྟ་མཁྱེན་གྱི་ཡོད་རེད། ང་ཚོ་བཀའ་ཤག་གསར་པ་ཕེབས་ཡོད་རེད། རྩ་བའི་མི་བཀའ་ཤག་ཚང་མའི་གི་ཕྱག་ལས་གལ་ཆེ་ཤོས་འདི་ང་ཚོ་ད་བོད་རྒྱ་ཞི་མོལ་གྲོས་བསྡུར་འདི་མཐུད་བྱས། ཨ་ནི་བོད་ཀྱི་ད་རྩ་དོན་འདི་སེལ་གནང་ཡ་འདི་རེད། ཡིན་པ་ཡིན་ནའི་ད་མི་བཀའ་ཤག་མི་རེ་དགུ་རེ་གི་ལས་གཞི་ག་ལ་གང་འཚམ་ཅིག་ད་སོ་སོ་སོ་ལོགས་ཀ་ལོགས་ཀ་སྤེལ་གནང་གི་རེད། ད་འདིའི་ནང་ནས་རྣམ་པ་ཚོ་དང་འབྲེལ་བ་ཐད་ཀར་གནད་འགག་གཉིས་ཅིག་ཆགས་ཀྱི་འདུག། འདི་ཅིག་ངས་ད་རེས་རོབ་ཅིག་ཞུ་དགོས་བསམ་སོང་། འདིའི་ནང་ནས་གལ་ཆེ་གཅིག་འདི་འདི་ཆགས་ཀྱི་འདུག། ད་ད་ལྟ་ང་ཚོ་མགྱོགས་པོ་མི་འབོར་ཞིབ་བཤེར་གནང་ཡ་ཅིག་འདི་རྗེས་ང་ཚོ་ཕྱག་ལས་ཅིག་ཕེབས་ཀྱི་རེད་ར། ཨ་ནི་ད་ལྟའི་བཀའ་ཤག་གི་ད་ཐུགས་རེ་འདི་ག་རེ་རེད་འདུག་ཞུས་པ་ཡིན་ན། གང་ལྟར་ཀྱང་སྦེལ་ཇམ་ལ་བཞུགས་མཁན་བོད་རིགས་གཅིག་ཀྱང་མ་ལུས་པ་བྱས་ནས་ད་མི་འབོར་ཞིབ་བཤེར་འདི་གནང་དགོས་ཀྱི་འདུག། འདི་བྱེད་ཀྱི་འདུག། ཨ་ནི་ཡང་རྣམ་པ་ཚང་མ་ལ་ངས་འདིའི་ནང་ལ་གང་མང་མང་འཛུལ་ཞུགས་གནང་རོགས་གནང་འབོད་སྐུལ་ཞུ་ཡ་ཡིན། གཉིས་པ་འདི་ད་འདི་རེད་ཤག། ད་ལྟ་ང་ཚོ་ཞུ་གཏུག་ལས་འགུལ་ཅིག་ཡོད་རེད་བ། ད་དབྱིན་ཇིའི་ཐོག་ནས་ཞུས་པ་ན་VDAC གསུང་གི་འདུག་བ། ད་VDAC འདི་ནང་ལ་རྩ་བའི་ད་ལྟ་འདི་ད་ང་རང་ཚོ་ན་གཞོན་དང་རྩ་བའི་འདི་ལ་དགུང་ལོ་གི་ཚད་གང་ཡང་མི་འདུག། ཨ་ནི་རྣམ་པ་ཚོ་སོ་སོ་དུས་ཚོད་ཡོད་པ་ཡིན་ན་ཨ་ནི་འདི་ནང་ལ་འཛུལ་ཞུགས་གནང་རོགས་གནང་ཞུ་ཡ་ཡིན། ད་འདི་གནང་བྱས་ག་རེ་རེད་འདུག་ཞུས་པ་ཡིན་ན། ས་གནས་སོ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 ་ནས་ད་འདིར་སྦེལ་ཇམ་ལ་བཞུགས་མཁན་རྣམ་པ་ཚོ་སྦེལ་ཇམ་ག་རེ་ཞུ་དགོས་རེད། ད་ང་ཚོ་ཕི་ལེ་མིཤ་མཁྱེན་གྱི་རེད། ཕ་རེན་ཆི་མཁྱེན་མཁན་ཡོད་རེད། ཨ་ནི་དེ་གི་ཆབ་སྲིད་འགྲོ་སྟངས་འདི་མཁྱེན་གྱི་ཡོད་རེད། འདི་བྱེད་དུས་ཨ་ནི་ཅིག་ཞུ་གཏུག་ལས་འགུལ་འདི་ནང་ལ་མཉམ་ཞུགས་གནང་པ་ཡིན་ན། ཨ་ནི་དེ་སྦེལ་ཇམ་རང་ལ་ཡོད་པའི་གི་གཞུང་དང་འདི་ལ་ཞུ་གཏུག་གནང་བྱས། གང་ལྟར་ད་བོད་ཀྱི་རྩ་དོན་ལ་ཕན་པའི་ཕྱག་ལས་གནང་ཡས་ཀྱི་གོ་སྐབས་ཅིག་འདུག། གོ་སྐབས་བཟང་པོ་ཞིག་འདུག་བསམ་གྱི་འདུག། འདི་བྱེད་དུས་རྣམ་པ་ཚོ་གང་མང་མང་ཅིག་འདི་ནང་འཛུལ་ཞུགས་གནང་རོགས་གནང་། རྣམ་པ་ཚོ་ད་ལྟ་ང་ཚོ་བོད་མི་སྒྲིག་འཛུགས་ཀྱི་དྲ་རྒྱ་ནང་ལ་ཕེབས་པ་ཡིན་ན། ཨ་ནི་འདི་ཁོ་ཕར་ཕེབས་པ་དང་ལམ་སང་འདི་VDAC གི་འདི་ཐོན་ཡོང་གི་ཡར་ཤར་ཡོང་གི་རེད་བ། ཨ་ནི་འདི་ནང་ལ་སོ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 ་རེ་ཇི་སི་ཊར་གནང་ཡས་ཡོད་རེད། ཨ་ནི་འདི་གནང་རོགས་གནང་། ཨ་ནི་མ་འོངས་པ་ལ་ད་འདི་དང་འབྲེལ་བའི་ཡང་ག་རེ་ཞུ་དགོས་རེད། ཟབ་སྦྱོང་དང་དེ་འདྲ་རབ་དང་རིམ་པས་ཀྱི་གནང་ཡས་ཀྱི་འཆར་གཞི་འདུག། ཨ་ནི་རྣམ་པ་ཚོ་ལ་འདི་རྗེས་འབོད་སྐུལ་ཞུ་འདོད་བྱུང་སོང་། ཨ་ནི་ད་མཐའ་མ་དེ་ལ་ངས་ག་རེ་ཞུ་འདོད་བྱུང་ཞུས་པ་ཡིན་ན། ད་ད་རིང་དེ་ང་ཚོའི་ངའི་ལས་རོགས་ལེགས་བཤད་ལགས་ད་མགྱོགས་པོ་ཅིག་གནས་སྤོས་གནང་བྱས་རྒྱ་གར་ལ་ཕར་ཕེབས་ཀྱི་ཡོད་རེད། ཨ་ནི་ད་ད་རིང་ཕལ་ཆེར་ཁོ་རང་གིས་ད་ག་རེ་ཞུ་མི་མང་དང་མཇལ་འཕྲད་གནང་ཡ་དེ་ད་ཐེངས་མཐའ་མ་འདྲ་བོ་ཞིག་ཆགས་ཀྱི་འདུག། འདི་བྱེད་དུས་ཨ་ནི་ད་ང་རང་ཚོ་ཡིན་པ་ཡིན་ན་ལས་ཁུངས་ནས་ང་ཚོ་གསུམ་ཆ་དེ་བཅར་ཡོད། ཨ་ནི་འདི་བྱེད་དུས་ད་རྣམ་པ་ཚོ་ཡིན་པ་ཡིན་ནའི་ཨ་ནི་ད་རིང་དེ་ཐུགས་སྤྲོ་པོ་གནང་རོགས་གནང་། ཨ་ནི་ཚོགས་གཙོ་གིས་ད་ཅིང་འབོད་སྐུལ་གནང་སོང་། ད་འདི་འདྲའི་ག་རེ་ཞུ་དགོས་རེད། ད་བདེ་འཇགས་དང་དེ་འདྲའི་ཐོག་ནས་ད་ངས་གལ་རྙོག་དྲ་ཡོང་གི་རེད་བསམ་གྱི་མི་འདུག་ལ། ཨ་ནི་ཡང་གལ་སྲིད་དེ་འདྲའི་ག་རེ་ཞུ་དགོས་རེད། ད་མཆོད་ཆང་མང་པོ་མཆོད་དེ་འདྲ་གནང་ཡས་ཀྱི་དེ་འདྲ་ཡོད་པ་ཡིན་ན་ཡང་མཆོད་ཆང་མཆོད་ན་གལ་ཡོད་མ་རེད་བ། སུ་གང་ཅིག་གིས་གལ་གསུང་མཁན་ཡོད་མ་རེད། ཡིན་ནའི་ད་སོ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 ་ཚད་ཏག་ཏག་དེ་ཟིན་གནང་ཡས་དེ་གལ་ཆེན་པོ་རེད་ཤག། ཨ་ནི་དེ་འདྲ་ཅིག་ཞུ་འདོད་བྱུང་སོང་། ཨ་ནི་ད་མཐའ་དོན་དེ་སྤྱི་ནོར་༸གོང་ས་༸སྐྱབས་མགོན་ཆེན་པོ་སྐུ་ཚེ་ཁྲི་ལོ་བརྟན་པ་དང་བོད་ཀྱི་བདེན་མཐའ་མྱུར་དུ་གསལ་བའི་སྨོན་ལམ་ཞུ་ཡོད། ཐུགས་རྗེ་གནང་། སྐུ་ངོ་དོན་གཅོད་རིག་འཛིན་ཆོས་སྒྲོན་མཆོག་ལ་ཐུགས་རྗེ་ཆེ་ཞུ་བ་དང་ཆབས་ཅིག་ཏུ། མཛད་རིམ་བདུན་པ། སྦེལ་ཇམ་མདོ་སྨད་ས་གནས་རྒྱུན་ལས་ཀྱི་སྐབས་གཉིས་པའི་ལོ་གཅིག་གི་དུས་ཡུན་རིང་གི་ལས་བསྡོམས་སྙིང་བསྡུས་དེ་རྣམ་པ་ལྷན་རྒྱས་ལ་ངས་སྙན་སྒྲོན་ཞུ་ཡ་ཡིན། ཨ་ནི་རྣམ་པ་ལྷན་རྒྱས་ཀྱིས་ཡག་པོ་ཅིག་གསན་རོགས་གནང་། དོན་ཚན་དང་པོ་དེ་ང་ཚོ་ས་གནས་རྒྱུན་ལས་སྐབས་གཉིས་པའི་ལས་དོན་གཙོ་བོ། སྦེལ་ཇམ་གནས་སྡོད་མདོ་སྨད་མི་མང་ནང་ནས། 2021 ནས 2022 བར་དུ་དཔྱ་ཁྲལ་ལག་དེབ། ཨ་ནི་བྱིས་པ་ལོ་6 ཡན་ཆོད་ནས་རྒན་དར་གཞོན་གསུམ་ལ་གསར་བཟོ་བྱས་ཡོད་པ་དང་། བོར་བརླག་སོང་བ་དང་ཁྲལ་དངུལ་འབུལ་རྒྱུ་ལྷག་ཆད་ཡོད་རིགས་ཆ་ཚང་བསྡོམས་98% ལེགས་འགྲུབ་བྱུང་ཡོད། ད་ག་ནང་བཞིན་གྱི་དོན་ཚན་གཉིས་པ། མདོ་སྨད་དབུས་སྤྱི་ཁྱབ་རྒྱུན་ལས་ཁང་གི་དཔལ་འབྱོར་འཛུགས་སྐྲུན་ཆེད་རྒྱན་ཤོག་500་བཙོང་རོགས་ཀྱི་རེ་འབོད་ཞུས་པ་ནང་བཞིན། རྒྱན་ཤོག་500་ཆ་ཚང་བཙོང་ཟིན་པ་དང་། ཁྱོན་བསྡོམས་ཡོ་སྒོར་3596་བྱུང་ཡོད། ཧིན་སྒོར་ལ་འཛའ་བསྒྱུར་2,09,713་དང་སྒོར་ཟུར་87་བྱུང་ཡོད། དོན་ཚན་གསུམ་པ། ས་གནས་ལུའུ་ཝེན་ནས་ས་རྒྱུན་ཚུལ་རྣམ་དང་སོག་པོ། ཨ་ནི་ས་གནས་ཨན་ཁྲབ་ནས་ས་རྒྱུན་རྣམ་པ་བཅས་ཀྱིས་གོང་ས་མཆོག་གི་སྐུའི་ཞབས་རིམ་གསོག་སྒྲུབ་གོ་སྒྲིག་བྱས་ཡོད། དོན་ཚན་བཞི་པ། སྦེལ་ཇམ་མདོ་སྨད་ས་རྒྱུན་གྱི་སྒྲིག་གཞིའི་དགོངས་དོན་ལྟར། ས་གནས་སྦུ་རུ་སིལ་ནས་ནད་པ་གཉིས་ལ་ལྟ་རྟོག་ཡོ་སྒོར་50་དང་། འབྲི་སར་རྒྱུན་ལས་དགེ་འདུན་ཆོས་འཕེལ་དང་ཀླུ་རྒྱལ་འབུམ་གཉིས་བཅར་ཡོད། དོན་ཚན་ལྔ་པ། ཨན་ཁྲི་ཝར་ཕེན་སྲིད་གཞུང་གི་ཁེ་ཚོགས་པ་དང་ཡོངས་ཀྱི་སློབ་སྟོན་སྤྱི་ཁྱབ་ལྟ་སྐྱོང་ཁང་གི་ཚོགས་འདུར་རྒྱུན་ལས་ལྷ་མོ་དོན་གྲུབ་མཉམ་ཞུགས་དང་། ཚོགས་འདུ་རྗེས་མའི་སྐབས་སུ་རྒྱུན་ལས་མཉམ་འབྲེལ་བཅར་ཡོད། སྦེལ་ཇམ་རང་གཞུང་སྐུ་ངོ་དོན་གཅོད་གསར་རྙིང་བརྗེ་ལེན་གྱི་མཛད་སྒོར། མདོ་སྨད་ས་གནས་རྒྱུན་ལས་ཚོགས་གཙོ་རྩ་ཡེ་སྐལ་བཟང་མཆོག་ཨ་ནི་མཉམ་ཞུགས་བྱས་ཡོད། ཡོ་རོབ་སྤྱི་འཐུས་གཉིས་ཀྱི་སྣེ་ཁྲིད་འོག་རྒྱལ་ཁབ་ཁག་གི་ཡོ་རོབ་ཀྱི་བོད་རིགས་ཚོགས་པ་ཡོངས་རྫོགས་མཉམ་རུབ་ཐོག་ཚོགས་འདུ་གྲོས་ཆོད་ལྟར། རྒྱ་ནག་རྒྱལ་སྤྱིའི་ཨོ་རྩེད་འགྲན་བསྡུར་འཚོགས་རྒྱུའི་ཆ་རྐྱེན་མེད་པའི་ངོ་རྒོལ་ལས་འགུལ་སྤེལ་སར། མདོ་སྨད་ས་རྒྱུན་ཚོགས་གཙོ་རྩ་ཡེ་ལགས་དང་། རྒྱུན་ལས་སོག་པོ། རྒྱུན་ལས་ལྷ་མོ་དོན་གྲུབ། རྒྱུན་ལས་གདུགས་དཀར་བཀྲ་ཤིས་སོགས་ལས་འགུལ་དེ་ལ་མཉམ་ཞུགས་བྱས་ཡོད། དོན་ཚན་བརྒྱད་པ། བོད་མིའི་རྩ་དོན་ཆེད་ཚོགས་པ་ཁག་མཉམ་རུབ་ཚོགས་འདུ་ཕྱི་ལོ་2021་ཟླ་དང་པོའི་ཚེས་15་ཉིན་མདོ་སྨད་ས་རྒྱུན་གྱི་ཚོགས་གཙོ་དང་རྒྱུན་ལས་མཉམ་ཞུགས་བྱས་ཡོད། རྒྱ་ནག་ཨོ་རྩེད་འཚོགས་རྒྱུའི་ཆ་རྐྱེན་མེད་པའི་ངོ་རྒོལ་ལ་སོང་བའི་མི་མང་གི་ལམ་གྲོན་དང་གསུམ་བཅུའི་དུས་དྲན་ལས་འགུལ། མདོ་སྨད་ས་རྒྱུན་གྱི་འགན་ཁུར་ཐོག་ཞལ་འདེབས་བསྡུ་རུབ་བྱས་ཡོད། དོན་ཚན་དགུ་པ། སྦེལ་ཇམ་གྱི་ས་གནས་ཁག་བཞི་ནས་མདོ་སྨད་ཀྱི་གཞོན་སྐྱེས་ཚོར་རིག་གཞུང་རྒྱུན་འཛིན་ཆེད་ཞལ་འདེབས་དང་ཞབས་བྲོ་སྦྱོང་བརྡར་ལོ་ལྟར་ཡར་རྒྱས་ཚད་ལྡན་བྱུང་ཡོད། དོན་ཚན་10པ། སྐུའི་འཁྲུངས་ལྷ་དབྱར་གསོལ་གྱི་མདོ་འཛིན་པ་གཞོན་སྐྱེས་ཚོར་ལོ་འདི་དག་གི་རིང་ལ། སྒྱུ་རྩལ་བ་ཆེན་པོ་མགོ་ལོག་ཟླ་བྷེ་ལགས་ཀྱིས་ཟབ་སྦྱོང་སློབ་སྟོན་དང་སྲོལ་རྒྱུན་རྒྱུན་འཛིན་ཚད་ལྡན་ཡོང་སླད་ཐུགས་ཁུར་ཆེ་བཞེས་གནང་ཡོད། དོན་ཚན་11པ། སྦེལ་ཇམ་མདོ་སྨད་ས་གནས་རྒྱུན་ལས་ཀྱི་ངོས་ནས་ཚོགས་སྡེ་ཁག་གི་ལས་འགུལ་ལ་གང་ནུས་ཅི་ཐུབ་ཀྱིས་མཉམ་ཞུགས་བྱས་ཡོད། ད་ང་ཚོ་གི་ལས་བསྡོམས་འདི་ལོ་གཅིག་གི་དུས་ཡུན་རིང་གི་རགས་རིམ་ཙམ་པ་ཅིག་རེད། དེ་ལས་ཅིག་ཚ་ག་ཚ་ག་ང་ཚོ་མཉམ་ཞུགས་ཤིག་བསྡད་ན་ག་ལ་གང་འཚམ་ཡོད་རེད། ད་དེ་ཚོ་ཡང་ཅིག་ཡི་གེ་མང་བའི་ཐོག་ནས་ཅིག་ཞིབ་ཕྲ་བྲིས་མེད། དེ་འདྲ་ཟིག་རེད། དེ་ནས་མཛད་རིམ་བརྒྱད་པ། སྦེལ་ཇམ་ས་རྒྱུན་གྱི་རྩིས་པ་དགེ་འདུན་ཆོས་འཕེལ་ལགས་ཀྱིས་ལོ་འཁོར་རྩིས་ཁྲའི་སྐོར་གྱི་གསུང་བཤད་གནང་རྒྱུ། རྣམ་པ་ལྷན་རྒྱས། ང་ཚོ་གི་ལོ་འཁོར་གྱི་རྩིས་ཁྲ་འདི་ལ་ཅིག་ཆི་ཟེར་དགོས་འགྲོ། ཡག་པོ་ཟིག་ཉན་དགོས་ཡ་ད་ཧ་ཅང་གལ་ཆེན་པོ་རེད། དེ་ནས་ཕ་མ་དེ་ཚོ་གི་ཕྲུ་གུ་དེ་ཚོ་ལ་སོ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 འི་ཕྲུ་གུ་ལ་སོ་སོའི་བདག་པོའི་ཐོག་ནས་སྐད་རྒྱག་ཡ་ད་འདིའི་ཅིག་ཡར་རྒྱུག་མར་རྒྱུག་གི་སྐོར་འདི་ལ་ཨ་ནི་དོ་སྣང་ཟིག་བྱེད་རོགས་གནང་། ཨ་ནི་རྩིས་པ་དགེ་འདུན་ལགས་ཕེབས་རོགས་གནང་། ཚང་མ་ལོ་བཀྲ་ཤིས་བདེ་ལེགས། དེ་ནས་ད་དེ་རིང་ངས་བཤད་ཡ་དེ་ད་གི་ད་སྦེལ་ཇམ་མདོ་སྨད་གི་རྩིས་ཁྲ་གི་སྒང་གི་ད་འདི་ཞིག་གསལ་བཤད་བྱས་ན་བསམ་སོང་། དེ་ནས་རྩིས་ཁྲ་དེ་མདོ་སྨད་མི་མང་གི་ཡིན་ཙང་ད་འདི་མདོ་སྨད་མི་མང་ལ་གསལ་བཤད་ཟིག་བྱེད་དགོས་བསམ་སོང་། ད་ང་ཚོ་ལ་སྐབས་སྔ་མ་གི་རྒྱུན་ལས་གི་ང་རང་ཚོ་ད་གི་རྩིས་སྤྲོད་ཡ་དེ་པེ་ཤ་གི་ད་གྲངས་འབོར་འདྲ་མོ། 32736་དང་ཟེ་འབྲུ་40་ཟིག་ཅོ་སྤྲད་འདུག། དེ་ནས་དངུལ་རྐྱང་ང་6264་དང་ཟེ་འབྲུ་15་ཟིག་སྤྲད་འདུག། དེ་ནས་ཁི་ཆོ་གི་ད་གི་ངོ་མ་གི་ཡང་ཟིག་འཁྲུངས་ལྷ་དབྱར་གསོལ་གི་ཆེད་དུ་ཚོགས་ཁང་གི་གཏའ་མ་དེ་ལ་སྒོར་མོ་1000ཟིག་ཁི་ཆོ་བཞག་འདུག། ད་ཁྱོན་བསྡོམས་པས་31000དང་སེང་འབྲུ་55བྱུང་ཡོད་གི། དེ་ཁི་ཆོ་ང་རང་ཚོ་ལ་རྩིས་སྤྲོད་བྱེད་ཡ་དེ་དེ་འདྲ་ཟིག་རེད། དེ་ནས་ད་ང་རང་ཚོ་རྒྱུན་ལས་ཀྱི་ངོས་ནས་ཡང་ད་གི་རྒན་ངག་དབང་མཁྱེན་བརྩེ་གི་ཆེད་དུ་ད་གི་སྨན་རིན་ཞལ་འདེབས་ཟིག་བསྡུས་རེད། དེ་ལ་ཁྱོན་བསྡོམས་པས་སྒོར་མོ་5898བྱུང་ཡོད་ཚོད། དེ་ནས་ཡང་ང་རང་ཚོ་རྒྱུན་ལས་ཀྱི་ངོས་ནས་ད་འདས་པོ་དམ་པ་རྒྱལ་ལོ་གི་ཆེད་དུ་ཡང་ང་ཆོ་གི་མཆོད་མེ་གི་ཞལ་འདེབས་བསྡུས། དེ་སྤྱི་གྲངས་འབོར་དེ་4980ཐམ་པ་ཟིག་བྱུང་ཡོད་གི། དེ་ནས་ད་ན་ནིང་གི་འཁྲུངས་ལྷ་དབྱར་གསོལ་གི། འཁྲུངས་ལྷ་དབྱར་གསོལ་གི་ད་གི་ད་ང་ཚོ་གི་ཡོང་འབབ་དང་ད་འགྲོ་སོང་། ཡོང་འབབ་དེ་ལ་ང་ཚོ་སྒོར་མོ་8898དེ་འདྲ་ཟིག་བྱུང་འདུག། དེ་ནས་ད་དེ་གི་འགྲོ་སོང་སྤེལ་བས་ང་རང་ཚོ་ད་ལྷག་མ་དེ་སྒོར་མོ་895དང་67། ན་ནིང་གི་འཁྲུངས་ལྷ་དབྱར་གསོལ་གི་ད་ངའི་ཁེ་བཟང་དེ་འདྲ་ཟིག་རེད། དེ་ནས་ད་2021གི་ང་རང་ཚོ་རྒྱུན་ལས་ཀྱི་ངོས་ནས་ད་ཕར་ར་འགྲོ་སོང་གཏོང་རྒྱུ་དེ་ལ་སྒོར་མོ་1839དང་སེང་འབྲུ་80། འོ་དེ་འདྲ་ཟིག་ཕར་ད་འགྲོ་སོང་བཏང་འདུག་ང་ཆོ་གི། དེ་ནས་ན་ནིང་གི་ད་ཚུར་ར་ད་པར་ཊི་གི་ད་འཁྲུངས་ལྷ་དབྱར་གསོལ་གི་ཅག་གི་ད་འཐུང་ཡ་གི་རིགས་དང་དེ་གང་ག་བཙོང་། ད་ད་གི་འུ་ཆོ་གི་ཚོགས་དངུལ་དང་དེ་གང་ག་དང་སྤྱི་བསྡོམས་པས་ང་རང་ཚོ་ལ་སྒོར་མོ་3450606དང་སེང་འབྲུ་42ཟིག། ད་དེ་ན་ནིང་གི་ལོ་འཁོར་གི་ད་ཡོང་འབབ་འདྲ་བོ་དེ་འདྲ་ཟིག་རེད། དེ་ནས་ད་ད་ལོ་ང་རང་ཚོ་གི་ད་ཞིག་མདོ་སྨད་གི་འགྲོ་སོང་ལོ་གཅིག་གི་ད་སྤྱི་ཟླ་6པ་གི་ཚེས་པ་4བར་དུ་སྒོར་མོ་1864འདི་ད་ལོ་གཅིག་གི་འགྲོ་སོང་རེད། དེ་ནས་ད་ད་ལོ་གི་ཚོགས་དངུལ་དང་ད་ང་ཆོ་གི་ད་ག་རེ་ལབ་དགོས། རྒྱན་ཤོག་དང་དེ་གང་ག་ཅི་ནུ་ག་རེ་རེད། དེ་གང་ག་བསྡོམས་ན་ད་ལོ་ང་ཆོ་ད་པེ་ཤ་གི་ད་མ་དངུལ་འདྲ་བོ་481དང་དེ་འདྲ་ཟིག་རེད། ད་དེ་གང་ག་འགྲོ་སོང་བཏང་ནས་ད་ད་ལྟ་པེ་ཤ་ལྷག་ཡ་དེ་ག་ཚད་ཟིག་ལྷག་གི་ཟེར་ན། 33951དང་སེང་འབྲུ་58། ད་ད་ག་རང་རེད། ད་མདོ་སྨད་གི་ད་གི་དངུལ་གི་ད་གི་གནས་སྟངས་འདྲ་བོ། དེ་འདྲ་ཟིག་རེད། དེ་ནས་ཚང་མ་ལོ་ཐུགས་རྗེ་ཆེ། མཛད་རིམ་དགུ་པ། སྦེལ་ཇམ་མདོ་སྨད་ས་གནས་རྒྱུན་ལས་ཀྱི་ཚོགས་གཞོན་བཟོད་པ་མེ་དབར་ལགས་ཀྱིས་གསུང་བཤད་གནང་རྒྱུ། དེ་རིང་ད་ང་ཚོ་རི་བོ་གངས་ཅན་པ་ཡོངས་ཀྱི་འདི་ཕྱི་གཉིས་ཀྱི་སྐྱབས་གནས་འཛམ་གླིང་ཞི་བདེའི་དེད་དཔོན་ཆེན་མོ་རྒྱལ་མཆོག་སྐུ་ཕྲེང་14པ་ཆེན་མོ་མཆོག་ལ་གུས་ཕྱག་སྔོན་དུ་བཏང་བའི་ཐོག་ནས། དེ་ནས་ང་ཚོ་རང་གཞུང་གི་སྐུ་ངོ་དོན་གཅོད་མཆོག་ནས་དངོས་སུ་ཕེབས་བྱས་ནས་དུས་ཚོད་ག་ས་བྲེལ་བ་ཚ་བོ་རེད། དུས་ཚོད་དང་དེ་འདྲ་ལ་མ་འཛེམས་པ་བྱས་དངོས་སུ་ཕེབས་ནས་བཀའ་སློབ་ལམ་སྟོན་རྒྱ་ཆེན་རྒྱས་པ་གནང་། ལྷག་པར་དུ་ད་ལྟའི་བཀའ་ཤག་གི་ལས་དོན་བྱེད་ཕྱོགས་དང་། ལྷག་པར་དུ་མི་མང་གི་ནང་ལ་ཨ་ནི་ག་རེ་ཟེར་དགོས་རེད། ད་ཅིག་ལས་ཀ་བྱེད་སྟངས་དང་འདི་སྒང་ལ་བཀའ་སློབ་ཨ་ནི་ད་ག་ནང་གནང་ཡོད་རེད། དེ་ཡིན་ཙང་མི་མང་ཚོ་ཡིན་ན་འདི་སྣང་མེད་དུ་མ་བཏང་བྱས་ནས་ངེས་པར་དུ་ཐུགས་བསམ་བཞེས་དགོས་ཡ། ལག་ལེན་ལ་བསྟར་དགོས་ཡ། དེ་གལ་ཆེན་པོ་ཞིག་ཡོད་རེད། དེ་འདྲ་ཡིན་ཙང་ངས་དེ་རིང་ནས་སྐུ་ངོ་དོན་གཅོད་མཆོག་དངོས་སུ་ཕེབས། ལམ་སྟོན་གནང་། ཨེ་འདྲ་བྱས་ཡ་དེ་ལ་ངས་སྙིང་ཐག་པ་ཐུགས་རྗེ་ཆེ། བཀའ་དྲིན་ཆེ། དེ་ཞུ་གི་ཡོད། ད་དེ་དང་མཉམ་དུ་ང་ཚོ་ད་དེ་རིང་སྐུའི་འཁྲུངས་ལྷ་དབྱར་གསོལ་སྐབས་བཞི་པ་གི་སྟེང་ལ་ནི་ང་ཚོ་བོད་རིགས་ཚོགས་པ་གི་ཚོགས་གཙོ་བྱས་ཏེ། ང་ཚོ་ནི་སྤྱི་འཐུས་ཟུར་པ་ང་ཚོ་སློབ་དཔོན་ཆེན་མོ་ནི་རྒན་ཆ་གྲགས་ལྷ་མོ་ལགས་བྱས། དེ་ནས་ང་ཚོ་ཚོགས་པ་སྐྱིད་སྡུག་ཁག་གི་ནི་ ག་སོ་ད་ལས་ཀྱི་སྣེ་མོ་བ། དེ་ནས་ལྷག་པར་དུ་སྐུ་ངོ་དོན་གཅོད་དང་མཉམ་དུ་ཨ་ནི་ག་ས་ཕྱག་ལས་གནང་ནས་ཨ་ནི་ལས་ཀྱི་སྣེ་མོ་བ་རྣམ་པ་སོགས་དེ་འདྲས་ཅིག་ཕེབས། ཨ་ནི་འདི་འདྲས་བྱས་ནས་ག་ས་འདི་བྱས་དེ་ལ་ངས་ང་ཚོ་རྒྱུན་ལས་ངའི་ཐད་ནས་ཨ་ནི་སྙིང་ཐག་པ་ཐུགས་རྗེ་བཀའ་དྲིན་ཆེ་ཟེར། དེ་ཞུ་གི་ཡོད། ད་སྤྱིར་བཏང་གི་ཡིན་ན་ངའི་ལས་ཀ་དེ་ག་རེ་ཟེར་ན་རྣམ་པ་ཚོ་ལ་ཐུགས་རྗེ་ཆེ་ཟེར་ཡག་གི་ད་མཛད་རིམ་མཇུག་བསྡོམས་བྱས་དེ་རེད། ད་ཡིན་ན་སྐད་ཆ་མང་པོ་བཤད་ཤེས་གི་མི་འདུག་ལ། ཨ་ནི་ག་ས་དུས་ཚོད་ཞེ་དྲག་མི་འདུག་ད་ད་ལྟ་ཨ་ནི་ང་ཚོ་གང་མགྱོགས་མགྱོགས་བྱས་ནས་མཛད་རིམ་འདི་བྱེད་དགོས་གི་རེད། མཇུག་བསྡུ་དགོས་གི་རེད། དེ་འདྲ་ཡིན་དུས་ཙམ་པ་ད་དེ་རིང་འདི་འདྲས་ཀྱི་མི་མང་པོ་ཅིག་འཛོམས། འདི་གི་སྒང་ལ་ང་ཚོ་ད་དཀའ་ལས་བྱེད་མཁན་དང་ལས་ཀ་བྱེད་མཁན་དེ་དཔེ་ཧ་ལས་པ་མང་པོ་ཅིག་ཡོང་ཡོད་རེད། ཐབ་ཚང་གི་ནང་ན་ད་ཕལ་ཆེར་མི་20ལྷག་ཅིག་གིས་ནི་དཀའ་ལས་བྱས། ཟ་མ་བཟོ་མཁན་ཚང་མ་གིས་ནི་རྦད་དེ་ཞུ་ཉི་མ་གང་ཚ་ཚ་བ་གི་ནང་དེ་འདྲས་ཅིག་འདི་བྱས་ཡོད་རེད། དེ་མ་ཡིན་པའི་ད་ལས་ཀ་ཡིན་ཡོང་ལ་རྦད་དེ་འདི་སྡེར་ཁ་སྒྲིག་མཁན་དང་དེ་མང་པོ་ཞེ་པོ་ཅིག་ཡོད་རེད། ལྷག་པར་དུ་ད་གོང་ལ་ནི་ཚོགས་གཙོ་ལགས་ཀྱིས་གསུངས་སོང་། ག་རེ་ཟེར་དགོས་རེད། ད་ང་ཚོ་གཞས་སྤུ་གུ་གཞས་ག་ས་གཞས་དང་ཞབས་བྲོ་དེ་རིགས་མ་འདྲ་བ་30ལྷག་ཟིག་དེ་རིང་ཡོད་རེད། འདི་ཚང་མ་ག་རེ་ཟེར་ན། ཅིག་ཧུ་ཏི་ཀ་ཅིག་ཐོན་ཆོག་རྒྱུ་དེ་འདྲའི་རྩ་བ་ཉིད་ནས་མ་རེད། འདི་ལ་གཟའ་སྤེན་པ་ཉི་མ་དེ་དུས་ཚོད་བཏང་བྱས་ནས། འདི་ལ་འགན་འཁུར་མཁན་གྱི་དུས་ཚོད་དང་། ཞབས་བྲོ་ལབ་མཁན་གྱི་དུས་ཚོད་དང་། ཕ་མ་གི་དུས་ཚོད་དང་། འདི་སྒང་ལ་འདི་འདྲའི་ཅིག་གཞས་ཞབས་བྲོ་འཁྲབ་མཁན་དུས་ཚོད་འདི་ལ་དུས་ཚོད་མང་པོ་ཞེ་པོ་ཅིག་བཏང་ཡོད་རེད། དེ་འདྲ་ཡིན་ཙམ་པ་འདི་ཚང་མ་ལ་ཡང་དངོས་གནས་ང་ཚོ་རྒྱུན་ལས་ངའི་ཐད་ནས་སྙིང་ཐག་པ་ནས་ཐུགས་རྗེ་ཆེ་ཟེར། བཀའ་དྲིན་ཆེ་ཟེར་དེ་ཞུ་གི་ཡོད། ད་ལྷག་པར་དུ་ང་ཚོ་ད་ལྟ་ཚོགས་གཙོ་མཆོག་གི་ས་གནས་ཀྱི་ད་ང་ཚོ་གནས་བབ་ད་ཞིབ་ཅིང་ཕྲ་བ་བྱས་ནས་རྣམ་པ་ཚོ་ལ་གསུངས་ཡོད་རེད། ད་འདི་ཆ་ཚང་དེ་ངས་ཡང་ད་བསྐྱར་ཟློས་ཡང་ཟློས་བྱས་ནས་ནི་ཞུ་མ་དགོས་པ་བྱས་ནས་རྣམ་པ་ཚོ་ཚང་མ་ལ་ཨ་ནི་སྙིང་ཐག་པ་ཐུགས་རྗེ་བཀའ་དྲིན་ཆེ་ཟེར། ཨོ་དེ་འདྲས་ཅིག་བཤད་ཡིན། དེ་མ་གཏོགས་ད་གཞན་དག་དམིགས་བསལ་གྱི་འདི་མི་འདུག་རྣམ་པ་ཚོ་ཐུགས་རྗེ་ཆེ། ཨ་ནི་སྤྲོ་བོ་ཡོང་བར་སྨོན། ཐུགས་རྗེ་ཆེ།